ܓܫܩܢ̈ܐ ܡܘܚܒ̈ܐ، ܥܕܢܐ ܡܛܝܬܐ ܝܠܗ، ܡܛܠܒ ܕܝܘܟܘܢ ܓܫܩܢ̈ܐ ܡܘܚܒ̈ܐ ܟܠܘܟܘܢ، ܐܗܐ ܡܛܠܒ ܕܝܘܟܘܢ ܝܗܘܐ ܕܐܣܪܚ ܥܡܢ ܐܪܚܐ ܠܘܝܐ ܣܪܓܘܢ ܠܙܪ. ܒܫܡܝ ܫܡܐ ܕܟܠܘܟܘܢ ܓܫܩܢ̈ܐ ܡܘܚܒ̈ܐ، ܩܒܠܚ ܒܫܝܢܐ ܘܬܗܘܐ ܪܒܐ ܪܒܐ ܒܣܝܡܐ ܕܩܡ ܩܒܠ ܠܗ ܐܗܐ ܟܝܬܢ، ܘܝܠܗ ܡܢ ܐܬܪܐ ܕܗܘܠܢܕ ܗܕܝܐ، ܝܕܥܚ ܚܙܝ ܠܗ ܩܡ ܟܢܕܐ، ܐܢܐ ܚܙܝ ܠܗ ܓܘ ܓܪܒܝܐ، ܐܝܢܐ ܗܕܝܐ ܝܠܗ ܡܢ ܐܬܪܐ ܕܗܘܠܢܕ ܚܣܝܪܐ ܥܡܢ ܠܘܝܐ ܣܪܓܘܢ ܠܙܪ. ܠܘܝܐ، ܩܒܘܠܘܟ ܝܘܚ ܪܒܐ ܒܫܝܢܐ ܥܙܝܙܐ، ܓܗܐ ܩܕܡܝܬܐ ܠܩܠܐ ܕܐܘܡܬܐ ܐܬܘܪܝܬܐ ܡܢ ܣܝܕܢܝ، ܐܘܣܬܪܠܝܐ. ܡܢ ܠܘܝܐ ܣܪܓܘܢ ܐܢܐ ܫܢ̈ܐ ܐܚܪ̈ܝܐ، ܫܒܘܩ ܐܬܚ ܐܬ ܐܡܪܚ، ܐܢܐ ܫܢ̈ܐ ܐܚܪ̈ܝܐ، ܠܘܝܐ ܣܪܓܘܢ ܠܐ ܦܝܫܚ ܚܙܝܐ ܠܗ، ܠܐ ܦܝܫܚ ܫܡܥܝܐ ܒܣ ܕܝܗ، ܠܐ ܦܝܫܚ ܚܙܝܐ ܠܗ. ܐܝܟܐ ܝܗܘܐ ܠܘܝܐ ܣܪܓܘܢ ܐܢܐ ܫܢ̈ܐ ܐܚܪ̈ܝܐ؟ ܗܠܒܬ ܐܢܐ ܐܢ ܫܒܝܩܐ ܚܕ ܡܢܕܝ ܕܕܘܙܘܬܐ ܝܠܗ ܫܒܝܩܢ ܝܘܕܥܐ. ܝܥܢܝ ܠܐ ܝܘܢ ܦܝܫܐ ܦܠܝܛܐ ܓܘ ܝܘܕܥܐ، ܐܦ ܓܘ ܕܐܢ ܐܡܪܚ ܠܗ social media، ܐܦ ܐܢܝ ܟܠܝܢ ܓܘܗ. ܐܚܟܝ ܡܢ ܕܝܢ ܘܪܚܩܐ. ܐܝܢܐ ܡܢ ܐܣܘܪܝ ܒܙܘܥܐ، ܡܢ ܫܩܠܝܐ ܝܗܒܠܬܝ ܠܐ ܝܘܢ ܪܚܩܐ. ܐܚܟܝ ܓܘ media ܪܚܩܐ ܝܘܢ. ܝܐ، ܦܐ ܐܝܟܐ ܗܘܐ، ܝܥܢܝ ܒܠܟܐ ܐܢܐ ܬܪܝ ܫܢ̈ܐ ܐܚܪ̈ܝܐ ܕܦܝܕ ܠܗ ܐܘ ܩܡ ܚܕܟܡܐ ܝܪ̈ܚܐ ܦܪܩ ܗܘܐ ܠܗ، ܡܫܘܪܐ ܗܘܐ ܠܝ ܕܝܪܐ ܚܕ ܫܘܬܐ ܠܐܬܪܐ. ܥܠܬܐ ܕكورونا ܐܘܐ ܡܪܐ، ܬܪܝ ܫܢ̈ܐ ܪܚܩܢ ܗܘܝܐ ܡܢ ܐܬܪܐ، ܠܐ ܝܘܢ ܚܝܫܐ. ܝܐ، ܐܝܟ ܟܠܗ ܕܘܢܝܐ، ܐܝܟ ܐܘܣܬܪܠܝܐ ܕܝܗܘܐ ܕܘܪܬܐ، ܐܝܟ ܟܠܗ ܕܘܢܝܐ. ܚܝܘܬܐ ܟܠܝܬܐ ܗܘܐ ܒܝܕ كورونا، ܐܚܟܝ ܗܝ ܬܪܝ ܫܢ̈ܐ ܪܚܩܢ ܗܘܐ، ܐܝܢܐ ܩܡ ܕܐܢܐ ܫܩܠܝ ܝܗܒܠܬܝ ܚܫܬܝ ܐܬܝܬܝ ܗܡܫܐ ܗܘܝܬܐ. ܠܐ ܝܘܢ ܩܛܝܥܐ ܟܘ ܓܗܐ. ܝܐ. ܝܥܢܝ ܠܘܝܐ ܐܝܟܐ ܚܝܬ ܓܘ ܗܘܠܢܕ ܒܚܠܛܐ؟ ܐܢܐ ܐܝܬ ܠܝ ܗܐ، ܐܡܪܝ ܠܗ إقامة، resident ܐܝܬ ܠܝ ܓܘ ܗܘܠܢܕ. ܝܐ. ܐܝܐ ܝܠܗ ܒܘܩܪܐ، ܠܘܝܐ، ܣܒܒ ܝܕܥܝ ܗܘܐ ܐܢܬ ܐܝܬ ܗܘܐ ܚܝܢܐ ܕܐܬܪܐ ܕܒܝܬ ܢܗܪܝܢ، ܘܐܝܬ ܗܘܐ ܠܘܟ ܦܘܠܚܢܐ ܪܒܐ ܓܘܪܐ، ܩܡܘ ܐܕܝܘܡ ܝܘܡܐ ܐܝܬ ܚܝܫܐ ܠܐܬܪܐ ܕܗܘܠܢܕ؟ ܩܡܘ ܦܪܝܫܐ ܠܐܬܪܐ ܕܗܘܠܢܕ؟ ܘܡܘܕܝ ܝܠܗ إقامة ܕܝܘܟ ܬܡܐ، ܡܘܕܝ ܦܨܠܐ ܝܠܗ؟ ܐܢܐ ܗܠܐ ܚܝܢܐ ܕܐܬܪܐ ܝܘܢ، ܐܢܐ ܠܐ ܝܘܢ ܫܒܝܩܐ ܠܐܬܪܐ، ܘܠܐ ܒܫܒܩܢ ܠܗ ܚܕ ܝܘܡܐ، ܠܐ ܐܬܐ ܝܘܡܐ ܕܫܒܩܢ ܠܗ. ܠܐ ܝܠܗ ܓܘ ܬܚܡܢܬܝ ܘܠܐ ܗܘܝܐ. ܐܚܟܝ ܗܘܐ ܠܗ ܚܕܟܡܐ ܐܡܪܚ ܠܗ ܢܘܩܙ̈ܐ ܦܪܨܘܦܝ̈ܐ ܓܘ family. ܝܐ. ܐܢܝ ܫܒܝܩ ܠܗ ܩܕ ܐܢܐ ܓܪܓ ܗܘܐ ܠܝ ܚܕ ܣܗܡܐ ܡܢ ܚܝܘܬܝ ܗܘܐ ܓܘ ܗܘܠܢܕ. ܒܢܘܢܝ ܠܐܟܐ ܝܠܗ، ܝܡܝ ܠܐܟܐ ܝܠܗ، ܒܪܙܘܓܝ ܠܐܟܐ ܝܠܗ. ܐܢܐ ܢܘܩܙ̈ܐ ܦܪܨܘܦܝ̈ܐ ܝܠܗ، ܗܠܒܬ ܠܐ ܝܘܢ ܙܐ ܡܚܒܝ، ܠܐ ܣܢܝܩܬܐ ܗܝܟ ܚܕ ܠܝܬ ܠܗ ܨܦܘܬܐ ܒܕܐܗܐ ܩܨܬ. ܐܚܟܝ ܐܢܝ ܫܒܝܩ ܠܗ ܩܕ ܐܢܐ ܚܕ ܣܗܡܐ ܡܢ ܚܝܘܬܝ ܗܘܐ ܓܘ ܐܬܪܐ. ܐܝܢܐ ܡܢܕܪܫ ܗܪ ܦܝܫܢܐ ܕܐܬܪܐ ܕܐܒܗ̈ܬܐ، ܠܐ ܝܘܢ ܠܐܟܐ، ܠܐ ܝܘܢ ܚܝܢܐ ܕܠܐܟܐ. ܝܐ. ܝܥܢܝ ܐܢܬ ܠܝܬ ܐܝܬ citizen، ܗܘܠܢܕ citizen، ܝܢ ܝܘܬ ܫܩܝܠܐ ܝܘܬ، ܝܥܢܝ لجوء، ܛܠܝܒܐ لجوء؟ ܠܐ، ܡܢܝ ܫܩܠ ܠܗ ܗܕܟܐ، ܠܐ، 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 ܠܝܬ ܠܝ ܐܝܐ. ܗܘܠܢܕ ܐܢ ܒܠܟܐ ܣܗܡܐ ܙܘܕܐ ܐܢܫ̈ܐ ܠܐ ܝܕܥܝ، ܗܘܠܢܕ ܠܐ ܩܒܠܐ ܬܪܝ citizen، ܐܝܟ system ܕܗܘܠܢܕܐ ܝܠܗ kingdom، مملكة. ܠܐ ܩܒܠܐ ܬܪܝ citizen، ܚܕ ܩܒܠܐ ܐܚܟܝ. ܐܓܢܐ ܗܠܐ ܬܪܝ passport ܥܝܪܩܝ ܐܝܬ ܠܝ ܠܐܟܐ، ܚܕ دبلوماسي ܘܚܕ عراقي. ܗܐ، ܝܥܢܝ ܫܩܠܢ ܗܘܐ ܠܗ citizen، ܝܢ ܗܘܢ ܛܠܝܒܐ لجوء ܓܘ ܗܘܠܢܕܐ ܩܕ ܫܩܠܢ ܠܗ citizen. ܗܠܒܬ ܝܥܢܝ ܚܕ ܐܢܫܐ ܗܘܝܐ ܓܘ ܐܬܪܐ ܕܥܝܪܩ ܐܝܟ ܕܪܓܐ ܕوزير ܘܐܝܬ ܠܗ passport دبلوماسي، ܕܘܢܝܐ ܒܫܫܐ ܗܘܐ ܩܕ ܚܕ وزير عراقي ܛܠܒ ܠܗ لجوء ܓܘ ܚܕ ܐܬܪܐ ܐܚܪܢܐ. ܐܝܢܐ ܠܐ ܝܘܢ ܚܫܒܐ ܡܢܕܝ ܗܘܝܐ. ܝܐ. ܐܘܟܝ. ܠܘܝܐ، ܡܐܟ ܕܝܕܥܚ ܠܘܟ ܐܢܬ ܐܝܬ ܗܘܐ ܗܕܡܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܗܠ ܐܕܝܘܡ ܝܘܡܐ. ܗܘܝܬ ܗܕܡܐ ܕܚܕ ܓܒܐ ܐܚܪܢܐ ܝܢ ܗܪ ܡܢ ܐܢܬ ܕܝܬ ܥܒܝܪܐ ܓܘ ܚܕ ܓܒܐ ܝܗܘܐ ܓܒܐ ܕܙܘܥܐ؟ ܐܢܐ ܫܘܪܝܢ ܚܝܘܬܝ ܒܙܘܥܐ. ܗܠܐ ܙܥܘܪܢ ܗܘܐ، ܡܚܒܢ ܗܘܐ ܠܙܘܥܐ. ܚܪܬܐ ܓܕ ܝܠܗ ܗܘܝܬܐ ܥܕܢܐ ܗܙܪ ܩܕ ܫܪܟܢ كامل ܐܝܟ ܗܕܡܐ ܓܘ ܙܘܥܐ ܡܫܘܪܟܢ ܘܗܠ ܐܕܝܘܡ. ܘܦܪܩܢ ܠܗ ܚܝܘܬܝ ܒܙܘܥܐ. ܒܚܝܠܐ ܕܡܪܝܐ. ܐܝܢܐ ܟܡܐ ܫܢ̈ܐ ܐܝܬ ܗܘܐ، ܝܥܢܝ، ܘܡܢܝ ܩܡ ܡܥܒܪܘܟ ܠܕܗܘ ܓܒܐ، ܝܥܢܝ، ܠܡܘܕܝ ܐܣܐ، ܝܥܢܝ، ܥܒܪܘܟ ܠܕܗܘ ܓܒܐ؟ ܐܢܐ ܥܒܝܪܢ 18 ܫܢ̈ܐ ܗܘܐ ܪܘܫܡܐܝܬ، ܐܝܓܗ ܕܥܒܝܪܝ ܓܘ ܙܘܥܐ 18 ܫܢ̈ܐ ܗܘܐ. ܐܚܟܝ ܡܫܘܪܝܢ ܓܫܘܩܐ ܒܩܨܬ ܕܙܘܥܐ ܘܡܙܠܬܐ ܕܙܘܥܐ ܗܠܐ ܐܝܓܗ ܕܝܗܘܐ ܕܒܩܬܐ ܕܝܠܕ̈ܐ ܕܙܘܥܐ ܓܘ 11 ܫܢ̈ܐ، 12 ܫܢ̈ܐ ܗܘܐ، ܘܡܩܛܠܬܐ ܕܣܗܕܢ ܓܘ سجن ܘܐܝܩܪܝ ܩܐ ܠܘܝܐ ܝܥܩܘܒ ܐܦ ܗܘ ܕܝ ܦܝܫܐ ܫܡܗ ܚܠܝ، ܝܡܪܝ ܠܝ ܒܪܘܢ ܚܬܐ ܕܝܘܢܕܡ ܟܢܐ. ܗܠܒܬ، ܐܝܬ ܗܘܐ ܠܗ ܓܪܐ ܓܘ ܓܫܩܬܝ ܠܕܗܘ ܡܢܕܝ، ܚܕ ܒܝܬܘܬܐ ܗܘܐ. ܘܡܫܘܪܝܢ ܒܕܐܗܐ. ܘܚܪܬܐ ܫܩܝܠܢ ܐܘܪܚܐ ܕܓܢܝ ܓܘ ܙܘܥܐ. ܡܘܕܝ ܝܠܗ ܐܘܪܚܐ ܕܓܢܘܟ، ܝܥܢܝ ܣܘܪܝܢ ܚܕܟܡܐ ܦܫܩܬ ܠܗ ܩܐ ܕܝܝ؟ ܝܥܢܝ ܦܝܫܢ ܦܪܨܘܦܐ ܕܝܦܢ ܚܙܝܬܐ ܘܩܪܝܬܐ ܕܓܢܝ، ܒܬܪ ܕܝܘܢ ܥܒܝܪܐ ܘܐܝܬ ܠܝ experience، تجربة ܓܘ ܙܘܥܐ، ܐܚܪܢܐ ܟܠ ܚܕ ܡܢܢ ܐܝܬ ܠܗ ܚܕ personality ܕܓܢܗ ܝܥܢܝ. Yeah. ܡܘܕܝ ܦܠܝܚܐ ܠܘܝܐ، ܝܥܢܝ ܐܟܐ ܓܒܐ ܙܘܥܐ ܡܘܕܝ ܦܠܝܚܐ ܐܬܝ ܘܡܘܕܝ ܥܒܝܕܐ ܝܥܢܝ؟ ܩܨܬ ܐܦ ܐܢܐ ܬܫܥܝܬܝ ܦܝܫܬܐ ܪܚܬܐ، ܝܥܢܝ ܓܘ ܙܘܥܐ ܦܝܫ ܠܢ ܡܢ ܥܬܝܩ̈ܐ ܕܐܡܪܝ ܠܗ ܚܕܟܡܐ. Yeah. ܗܠܒܬ ܫܘܬܦܬܝ ܡܫܘܪܝܐ ܡܢ ܗܕܡܐ ܛܝܢܐ ܟܟܐ. ܓܘܓܢ ܗܘܐ ܡܢ ܠܘܝܐ 91 ܓܘ ܗܘ ܕܝܢ ܢܝܚܘ ܩܢܛܪܘܢ ܕܝܢ، ܓܘ ܕܐܢ ܛܘܪ̈ܢܐ ܐܝܓܗ ܕܥܒܝܪ ܗܘܐ ܠܗܝ ܗܠ ܐܪܒܝܠ ܘܟܪܟܘܟ ܡܛܐ ܗܘܐ ܠܗܝ، ܐܡܪܚ ܙܘܥܐ، ܚܪܬܐ ܚܕܐ ܓܗܐ ܐܚܪܬܐ ܦܠܝܛ ܠܗ ܠܛܘܪܐ، ܦܐ ܓܘ ܕܗܝ ܦܠܛܬܐ ܝܘܢ ܡܢܝܗܝ. ܚܪܬܐ ܕܝܪܢ ܟܡܠܢ ܒܝܬ ܨܘܒܐ، ܘܕܝܪܢ ܓܘ ܦܘܠܚܢܐ ܕܙܘܥܐ ܡܫܘܪܝܐ ܝܠܗ ܡܢ ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ، ܐܘܦ ܓܘ ܝܘܕܥܐ ܕܙܘܥܐ. Yeah. ܓܘ TV ܕܐܫܘܪ، ܦܠܝܚܢ ܡܫܘܪܝܢ ܬܡܐ، ܘܚܪܬܐ ܫܩܝܠܢ ܡܫܬܐܠܢܘܝܬ̈ܐ ܡܫܚܠܦ̈ܐ. ܒܬܪ 2003 ܡܫܘܪܝܢ ܓܘ ܟܪܟܘܟ، ܚܠܦ ܡܫܬܐܠܢ ܕܙܘܥܐ ܘܚܠܦ ܗܘܦܪܟܢ ܘܬ ܟܪܟܘܟ. ܘܗܕܟܐ ܓܘܝܓܢ ܓܘ ܕܗܘ ܪܝܙܐ ܕܙܘܥܐ ܗܐ ܡܟ ܟܠܗ ܗܕܡ̈ܐ ܐܚܪ̈ܢܐ. إذاعة ܐܫܘܪ، ܡܕܟܪܘܟ، ܐܬܝ ܐܢ ܝܬ ܗܘܐ ܡܢ ܕܐܢܝ ܫܬܐܣܢ̈ܐ ܝܢ ܡܕܒܪܢܐ، ܝܥܢܝ؟ ܠܐ، ܠܐ. ܝܥܢܝ ܗܘܝܢ ܡܕܒܪܢܐ ܕܦܪܣ ܚܙܘܐ ܕܐܫܘܪ ܓܘ ܐܪܒܝܠ. ܗܘܝܢ ܚܪܬܐ ܒܬܪ ܟܡܐ ܫܢ̈ܐ، 2008، ܦܪܚܬܐ ܕ2008، ܘܗܘܐ ܠܝ ܡܕܒܪܢܐ ܕܐܫܘܪ satellite ܓܘ ܒܓܕܕ. ܐܝܓܗ ܕܝܢ ܓܘ مكتب ܦܘܠܝܛܝܩܝܐ ܗܘܐ، ܦܝܫ ܗܘܐ ܠܝ ܡܫܬܐܠܢܐ ܕܝܘܕܥܐ. Yeah. ܦܝܫܢ ܡܕܒܪܢܐ ܕܐܫܘܪ satellite ܐܦ ܓܘ ܒܓܕܕ. ܩܐ ܡܬܚܐ ܕܬܠܬ ܫܢ̈ܐ، ܚܫܒܢ ܗܕܟܐ. ܘܐܝܟܐ ܡܛܐ ܠܗ، ܩܡܘ ܫܡܥ ܗܘܐ ܒܚܪܬܐ ܕܥܒܝܪ ܗܘܐ ܠܗ ܠܘܝܐ، ܡܘܕܝ ܗܘܐ ܣܒܒ؟ ܥܠܬܐ ܕܟܣܦܐ، ܙܘܙܐ. ܝܥܢܝ ܡܨܝܬܐ ܐܢ ܫܢ̈ܐ، ܦܘܠܚܢܐ ܕܝܘܕܥܐ ܩܕ ܗܘܐ TV satellite ܡܛܝܐ ܒܟܠ ܫܘܦܐ، ܪܒܐ ܐܝܕܩܪܐ ܗܘܐ، ܪܒܐ ܛܝܡܐ ܚܝܠܢܐ ܐܝܕܩܪܐ ܗܘܐ. ܐܦܢ ܗܕܝܐ ܦܝܫ ܠܗ ܠܐ ܚܕܟܡܐ ܒܣܢܝ. ܗܕܝܐ ܐܘܐ ܐܢ social media ܩܡ ܥܒܕܐ ܠܗ ܗܘܐ ܫܘܠܐ ܣܢܝ ܚܕܟܡܐ، ܐܚܟܝ ܒܥܕܢܐ ܕܝܗ ܠܐ ܝܗܘܐ ܗܕܟܐ. Yeah. ܦܐ ܐܢ ܡܨܝܬܐ ܠܝܬ ܗܘܐ ܠܢ ܕܡܓܕ. ܡܨܝܚ ܗܘܐ ܡܬܓܒܪܚ ܗܘܐ ܚܕ ܡܨܝܬܐ ܩܐ ܚܕ ܡܬܚܐ ܘܟܠܐ ܠܗ ܚܪܬܐ. ܝܥܢܝ ܡܨܝܬܐ ܕܝܠܗ ܣܢܝܩܬܐ ܠܕܗܘ ܫܘܠܐ ܒܘܫ ܪܒܐ ܝܠܗ ܡܨܝܬܐ، ܦܐ ܗܘܐ ܠܢ بالminus، ܦܝܫܐ minus. ܘܟܠܐ ܠܗ. Yeah. Yeah. ܘܗܕܝ ܐܕܝܘܡ ܐܘܦ ܕܥܪܗ، ܠܐ ܩܫܢ ܦܪܣ ܚܙܘܐ ܕܐܫܘܪ ܕܥܪܗ ܡܢܕܪܫ. ܦܠܚܚ ܩܕ ܕܥܪܐ، ܗܠܐ ܝܠܗ تجريبي ܐܡܪܚ ܠܗ. Test. Yeah، ܦܠܚܚ ܩܕ ܕܥܪܐ، ܝܥܢܝ steps، ܨܦܝܝ ܗܘܠܗ ܫܩܝܠܐ ܝܠܗ ܕܐܝܬܠܢ ܦܠܚܐ ܓܘ ܕܗܘ ܒܝܩܠܐ. Yeah، ܗܠܐ test ܝܠܗ، ܐܝܢܐ ܒܫܩܠܐ ܫܘܦܐ ܒܘܫ ܪܒܐ ܒܚܝܠܐ ܕܐܠܗܐ. 2005 ܦܠܝܛܢ ܡܢ ܕܗܝ، ܚܪܬܐ ܦܝܫܢ ܗܪ ܡܫܬܐܠܢܐ ܕܦܥܒܐ ܕܟܪܟܘܟ ܕܙܘܥܐ، ܗܠ 2007. 2007 ܩܛܪ ܗܘܐ ܠܝ ܠܘܡܕܐ ܕ، ܫܒܥܐ، ܕܚܡܫܐ ܕܙܘܥܐ. ܗܐ. ܦܝܫ ܠܝ ܡܓܘܒܝܐ ܐܝܟ مكتب ܦܘܠܝܛܝܩܝܐ ܓܘ ܕܗܘ ܠܘܡܕܐ. ܘܨܠܐ ܠܝ ܠܒܓܕܕ. Okay. ܦܡܢ ܬܡܐ ܡܢ 2007 ܨܠܝܢ ܦܝܫܢ ܓܘ ܒܓܕܕ. Yeah. Okay، ܠܘܝܐ، ܝܕܥܢ ܗܕܝܐ ܪܒܐ ܝܠܗ ܣܦܪܐ ܠܕܐܘܐ ܒܘܩܪܐ ܘܟܠܝ ܗܕܝܐ ܐܘܦ ܙܐ ܪܒܐ ܡܢܝܗܝ ال messenger ܫܘܕܪ ܠܝ. ܠܘܝܐ، ܣܪܓܘܢ ܠܙܪ ܟܠܗ ܕܘܠܗ ܥܓܘܒܐ ܘܪܒܐ ܥܓܒܐ ܕܐܟܝ ܐܝܬ ܗܘܐ ܗܕܡܐ ܕܙܘܥܐ ܘܟܡܐ ܫܢ̈ܐ ܦܠܝܚܐ ܩܐ ܙܘܥܐ. ܐܚܟܝ ܚܙܐ ܠܢ ܨܠܝܬ ܓܘ ائتلاف دولة القانون، ܡܢ ܢܘܪܝ المالكي 55، 152. ܗܐ. ܚܕܟܡܐ ܡܢܗܪܢ ܒܕܐܝܐ، ܩܡܘ ܡܓܒܐ ܠܘܟ ܐܝܐ قائمة ܘܡܘܕܝ ܗܘܐ ܢܝܫܐ ܕܝܘܟ؟ ܗܠܒܬ ܐܢܐ ܠܐ ܝܘܢ، ܝܥܢܝ، ܫܘܬܦܬܝ ܒܠܟܐ ܚܕܟܡܐ ܦܝܫܐ ܚܙܝܬܐ ܒܚܕ ܡܢܕܝ ܚܕܟܡܐ غريب، ܒܣ ܐܚܢܝ ܝܘܚ ܦܘܠܝܛܝܩܝ̈ܐ، ܦܘܠܚܢܐ ܦܘܠܝܛܝܩܝܐ ܝܘܚ ܦܠܚܐ. ܐܢܐ 2017 ܟܠܐ ܠܝ ܡܢ، ܠܐ ܪܚܛ ܠܝ، ܐܝܬ ܗܘܐ ܠܢ ܠܘܡܕܐ ܕܬܡܢܝܐ ܕܙܘܥܐ ܓܘ 2017. ܟܠܝܢ ܠܐ ܪܚܝܛܐ ܩܐ ܦܩܘܕܘܬܐ ܒܦܣܩܢܐ ܕܓܢܝ. ܝܥܢܝ ܐܝܬ ܗܘܐ ܠܝ ܚܕܟܡܐ ܚܝܠܐ. ܐܝܟ ܕܐܡܝܪܝ، ܐܚܢܝ ܦܘܠܚܢܐ ܦܘܠܝܛܝܩܝܐ. ܐܘܡܬܢܝܘܬܐ ܐܝܬ ܠܗ ܦܨܠܐ ܦܨܠܐ. ܐܝܬ ܐܢܫ̈ܐ ܦܠܚܝ ܚܡܝ ܡܪܕܘܬܐ، ܐܝܬ ܚܡܝ ܠܫܢܐ. ܘܚܕ ܣܗܡܐ ܒܘܫ ممكن ܐܢܢܩܝܐ ܘܐܣܝܐ ܓܘ ܕܗܘ ܦܘܠܚܢܐ ܐܘܡܬܢܝܐ ܝܠܗ ܦܘܠܝܛܝܩܝ. ܐܝܓܗ ܐܚܢܝ ܫܩܠܚ ܩܐ ܓܢܢ ܗܘ ܓܪܐ، ܗܠܒܬ ܓܒܐ ܦܘܠܝܛܝܩܝܐ، ܝܥܢܝ ܙܘܥܐ ܦܘܠܝܛܝܩܝܐ. ܓܘ ܕܐܝܐ ܐܚܢܝ ܟܘܬܐ، ܡܚܫܚܬܐ ܕܓܢܐ ܓܘ ܓܒܝܬܐ ܠܕܐܢ ܚܡܫܐ ܟܘܪ̈ܣܝܐ ܕܝܠܗ ܟܘܬܐ، ܠܐ ܝܠܗ ܐܚܟܝ ܐܝ ܩܢܝܬܢ. ممكن ܝܠܗ ܚܕ ܓܗܐ ܫܩܠܚ ܦܘܣܩܢ̈ܐ ܐܚܪ̈ܢܐ. ܐܝܟ ܕܐܢܐ ܫܩܠ ܠܝ، ܘܗܠܒܬ ܡܒܘܩܪܢ ܗܘ ܡܦܩܘܕܘܬܐ ܕܙܘܥܐ ܕܠܐ ܝܘܢ ܗܘܐ ܓܘܗ، ܐܢܐ ܠܐ ܝܘܢ ܗܘܐ ܡܘܚܫܚܐ ܓܢܝ. ܐܝܓܗ ܕܐܬܐ ܠܗ ܐܠܝ ܗܝ ܬܚܡܢܬܐ ܐܢܐ ܡܒܘܩܪܢ ܐܝܟ ܦܩܘܕܘܬܐ. ܚܫ ܠܗ ܩܨܬ ܠܐ ܦܐܫ ܦܝܫܐ ܦܘܣܩܢܐ ܕܪܩܘܒܠܘܬܐ. ܗܠܒܬ دليل ܕܝܬ ܠܝܬ ܕܪܩܘܒܠܘܬܐ ܐܢ ܗܘܢ ܦܠܝܛܐ ܡܢ ܪܙܐ ܕܙܘܥܐ ܕܝܠܗ ܗܘܐ ܡܫܘܪܟܐ ܓܘ ܠܘܡܕܐ ܕܗܘܐ ܠܗ ܩܡ ܬܪܝ ܝܪ̈ܚܐ. ܦܐ ܐܝܬ ܗܘܐ ܩܢܝܬܐ ܩܐ ܕܗܝ ܐܓܪܬܐ ܕܐܡܝܪܐ ܠܝ، ܩܕ ممكن ܗܘܐ ܠܗ ܚܕ ܟܪ ܒܣܝܡܐ ܩܐ ܦܘܠܚܢܐ ܐܘܡܬܢܝܐ. ܘܐܝܬ ܝܠܗ ܒܐܡܪܢ ܒܦܫܝܛܘܬܐ ܩܕ ܥܒܪܬܐ ܓܘ ܟܘܬܠܬ̈ܐ ܐܚܪ̈ܢܐ، ܡܓܪܒܬܐ ܕܡܝܬܐ ܕܩܠܐ ܩܐ ܐܘܡܬܢ ܡܢ ܓܘ ܟܘܬܠܬ̈ܐ ܐܚܪ̈ܢܐ. ܗܘܚ ܠܐ ܐܚܟܝ ܫܒܒ̈ܐ ܡܪܚܩܐ، ܗܘܚ ܫܒܒ̈ܐ ܓܘ ܚܕ ܒܝܬܐ، ܐܝܟ ܦܘܠܝܛܝܩܝ، ܓܘ سياسة. ܐܝܢܐ ܠܘܝܐ ܠܐ ܬܚܙܝ ܗܕܟܐ ܕܬܚܫ ܠܕܗܝ ܩܝܡܐ ܕܢܘܪ ܕܡܠܟܝ، ܕܬܚܫ ܠܕܗܝ ܩܝܡܐ ܚܝܬܘ ܫܒܩ ܠܗ ܩܝܡܐ ܕܙܘܥܐ، ܡܬܠܘܩܐ ܕܩܠܐ ܕܐܘܡܬܢ ܐܬܘܪܝܬܐ؟ ܠܐ، ܠܐ ܝܠܗ ܫܒܩܬܐ، ܠܐ ܝܠܗ ܫܒܩܬܐ. ܐܢܐ ܠܐ ܝܘܢ ܟܠܝܐ ܕܪܩܘܒܠ، ܝܥܢܝ ܐܢ ܗܘܢ ܟܠܝܐ ܥܒܝܪܐ ܓܘ ܚܕ ܦܨܠܐ ܕܪܩܘܒܠ ܕܙܘܥܐ، ܘممكن ܐܝܐ ܗܡܙܡܬܘܟ ܗܘܝܐ ܕܘܙ. ܐܚܟܝ ܓܪܓ ܐܢܫܐ ܡܦܪܡܐ ܠܗ ܕܐܟܝ ܝܠܗ system، نظام العملية الانتخابية. ܟܘܬܐ ܚܕ ܡܢܕܝ ܦܪܝܫܐ ܝܠܗ، ܝܥܢܝ ممكن ܟܘܬܐ ܫܩܠܐ ܡܢ، ܐܡܪܚ ܠܗ، ܩܠܐ ܕܐܢܝ ܐܚܪ̈ܢܐ، ܟܘܬܠܬ̈ܐ ܐܚܪ̈ܢܐ ܓܘ انتخابات العامة. ܐܝܢܐ انتخابات عامة ܠܐ ܡܨܝ ܫܩܠܝ ܚܕ ܡܢܕܝ ܡܢ ܟܘܬܐ. ܦܐ ܐܢܐ ܥܒܝܪܢ ܓܘ عامة. ܘܫܩܠܬܐ ܕܩܠܐ ܓܘ انتخابات العامة، ܐܢܐ ܦܝܫܢ ܗܘܐ ܡܘܚܫܚܐ ܠܦܢܝܬܐ ܕܒܓܕܕ. ܦܒܫܩܠܢ ܗܘܐ ܩܠܐ ܐܚܟܝ ܡܢ ܒܓܕܕ. ܘܠܝܬ ܗܘܐ ܠܝ ܚܕ action، ܝܥܢܝ ܚܕ أداء ܩܕ ܐܢܐ ܦܠܚܢ ܗܘܐ ܓܘ ܚܩܠܐ ܕܐܘܡܬܐ، ܓܘ ܡܚܫܚܬܐ ܕܓܢܝ. ܠܐ، ܦܠܝܚܢ ܗܘܐ ܓܘ ܕܘܒܠܐ ܕܐܬܪܐ ܐܚܟܝ ܒܣ. ܘܠܐ ܝܘܢ ܗܘܐ ܦܠܝܛܐ ܡܢ ܪܙܐ ܕܙܘܥܐ. ܠܘܝܐ، ܫܩܝܠܬ ܗܘܐ ܦܣܣܐ، ܫܩܝܠܬ ܗܘܐ ܦܣܣܐ ܡܢ ܦܩܘܕܘܬܐ ܕܙܘܥܐ إنه ܐܢܬ ܒܫܩܠܬ ܠܗ ܐܝ ܦܨܘܠܬܐ؟ ܝܗܒܠ ܗܘܐ ܠܘܟ ܦܣܣܐ ܕܐܙܠܬ ܥܒܕܬ ܗܘܐ ܠܗ ܐܝ ܦܨܘܠܬܐ؟ ܠܐ ܐܡܝܪܝ ܐܢܐ ܩܡ ܥܒܕܢ ܐܘܐ ܫܘܠܐ، ܗܠܒܬ ܐܝܬ ܗܘܐ ܠܝ ܬܚܡܢܬܐ ܘܐܓܪܬܐ ܡܘܡܛܐ ܠܝ ܠܦܩܘܕܘܬܐ ܕܙܘܥܐ ܪܫܡܐܝܬ. ܘܠܐ ܚܙܐ ܠܝ ܕܪܩܘܒܠܘܬܐ. ܠܐ ܚܙܐ ܠܘܟ؟ ܠܐ ܚܙܐ ܠܝ ܕܪܩܘܒܠܘܬܐ ܩܐ ܕܗܝ ܬܚܡܢܬܐ. ܗܐ، ܠܐ ܚܙܐ ܠܘܟ ܕܪܩܘܒܠܘܬܐ، sorry، لأن ܚܕ ܓܗܐ ܩܠܐ ܠܐ ܝܠܗ ܡܛܝܐ ܐܠܝ ܨܦܝܝ. ܠܐ ܚܙܐ ܠܘܟ. ܒܠܟܐ ܡܢ ܕܐܢܝ airport ܐܢܐ ܠܐ ܝܘܢ ܝܠܝܦܐ ܐܠܝܗܝ. Okay، ܠܐ، ܠܐ، okay، ܨܦܝܐ ܝܠܗ. So، ܠܝܬ ܗܘܐ ܕܪܩܘܒܠܘܬܐ، ܝܥܢܝ ܪܙܝ ܗܘܐ. ܪܙܝ ܗܘܐ. ܫܡܥܢܐ، ܪܙܝ ܗܘܐ. ܬܐ ܝܢ ܦܝܫܐ ܫܩܝܠܐ ܡܦܘܠܛܐ ܡܢ ܓܘ ܪܙܐ ܕܙܘܥܐ، ܬܐ ܝܢ ܫܩܝܠܐ ܚܕ ܦܘܣܩܢܐ ܒܝ. ܝܥܢܝ ܐܢܐ ܒܥܝܢ ܫܡܥܢܐ ܡܢܘܟ، ܦܩܘܕܘܬܐ ܕܙܘܥܐ ܪܙܝ ܗܘܐ ܠܕܗܝ ܦܨܘܠܬܐ ܕܩܡ ܫܩܠܬ ܠܗ؟ ܐܢ ܒܥܝܬ ܐܡܪܢ ܩܐ ܓܗܐ ܬܠܬܐ، ܪܙܝ ܗܘܐ. Okay. ܠܐ، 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 ܒܣܒܒ ܪܒܐ ܝܠܗ ܐܝܬܢ ܐܡܪܢܘܟ، ܒܘܫ ܡܢ ܫܒܥܐ ܒܘܩܪ̈ܐ ܐܝܐ ܝܗܘܐ، ܘܒܩܪܬ ܘܐܡܪܬ ܘܨܚܨܝܬ، ܘܪܒܐ ܡܢܝܗܝ ܗܘܐ ܒܐܡܪܐ ܙܘܥܐ ܠܐ ܝܗܘܐ ܪܙܝ ܠܕܗܝ ܦܨܘܠܬܐ ܕܩܡ ܫܩܠ ܠܗ، ܘܪܒܐ ܡܢܝܗܝ ܗܘܐ ܒܐܡܪܐ ܟܪܒܐ ܐܝܬ ܗܘܐ ܒܝܢܗ ܘܒܝܢ ܚܠܐ ܕܝܗ، ܪܒܝ ܝܘܢܕܡ ܟܢܐ، ܘܪܒܝ ܝܘܢܕܡ ܟܢܐ ܠܐ ܝܗܘܐ ܪܙܝ ܠܕܐܗܐ ܦܨܘܠܬܐ. ܐܢܐ ܒܥܝܢ ܩܠܐ ܕܐܘܡܬܐ ܗܘܐ ܫܪܪܐ ܘܗܘܐ honest، ܫܪܪܐ ܦܠܛܚ ܠܗ honest ܐܡܪܬ ܠܗ ܩܐ ܕܝܢ. ܐܢܐ ܡܢ ܗܕܟ ܩܡ ܫܕܢܘܟ، ܠܘܝܐ ܥܙܝܙܐ. ܝܥܢܝ ܐܢ ܩܨܬܐ ܐܢ ܐܝܬ ܚܕ ܡܢܕܝ ܡܢܝ ܓܪܓ ܦܐܫ ܫܡܝܥܐ ܡܢܝ، ܐܢ ܐܝܬ ܚܕ ܡܢܕܝ ܡܢ ܝܘܢܕܡ ܟܢܐ ܓܪܓ ܦܐܫ ܫܡܝܥܐ ܡܢ ܝܘܢܕܡ ܟܢܐ. ܠܐ ܚܕ ܐܚܪܢܐ ܗܡܙܡ ܒܣ ܝܘܢܕܡ ܟܢܐ ܝܢ ܒܣ ܣܪܓܘܢ ܠܙܪ. ܝܥܢܝ ܒܠܟܐ ܐܝܬܢ ܡܢܕܝܢ̈ܐ ܩܛܪ̈ܐ، ܟܪܒܬܐ، ܠܐ ܐܘܝܘܬܐ ܓܘ ܚܕܟܡܐ ܢܘܩܙ̈ܐ، ܒܣ ܝܥܢܝ ܐܢܐ ܒܠ ܐܦ ܓܘܪܐ ܒܟܬܐ ܗܘܝ، ܠܐ ܝܠܗ ܒܣ ܓܘ ܬܪܝ ܓܘ ܚܕ ܓܒܐ. ܐܝܢܐ ܠܝܬ ܠܗ ܗܝܟ ܐܣܘܪܐ ܒܦܨܘܝܬ̈ܐ ܕܫܩܠܚ ܠܗ ܐܝܟ ܦܘܠܚܢܐ ܐܘܡܬܢܝܐ ܝܢ ܣܝܣܝܐ. ܗܝܟ ܐܣܘܪܐ ܠܝܬ ܠܗ. ܠܘܝܐ ܣܪܓܘܢ، ܩܕܡ ܡܐ ܕܐܬܚ ܒܝܬ ܠܘܡܕܐ، ܪܒܐ ܒܘܩܪܐ ܐܬܝܐ ܝܠܗ ܒܘܬ ܐܘ ܩܢܘܢ ܒܘܫ ܝܠܗ ܡܡܪܝܐ ܠܢ ܟܠܢ، ܘܗܠ ܐܕܝܘܡ ܕܘܠܗ ܡܡܪܘܝܐ ܠܢ، أسلمة القاصرين، ܡܪܐ ܥܒܪܝ ܗܢ ܘܐܝܬܠܢ ܣܘܪܝܐ ܓܘ برلمان ܘܓܘ ܒܓܕܕ ܘܓܘ ܫܘܠܛܢܐ ܘܘܙܝܪ̈ܐ ܘܟܠ ܡܢܕܝ. ܠܘܝܐ ܣܪܓܘܢ، ܡܘܕܝ ܗܘܐ ܓܫܩܬܘܟ، ܡܘܕܝ ܝܬܘܢ ܥܒܝܕܐ ܒܘܬ ܕܐܘܐ ܩܢܘܢ، ܐܢܬ ܓܪܒܐ ܚܕ ܡܢܕܝ ܥܒܕܬ ܗܘܐ ܠܗ، ܫܚܠܦܬ ܗܘܐ ܠܗ ܐܘ constitution، ܐܘ ܕܝܗܘܐ ܨܠܝܐ ܒدستور، ܒܘܬ ܕܐܗܐ ܩܢܘܢ أسلمة القاصرين، ܝܢ ܐܝܬ ܚܕ ܗܝܒܝ ܕܦܐܫ ܡܘܟܠܝܐ ܐܗܐ ܙܠܡܝܐ؟ ܝܥܢܝ ܐܝ ܩܨܬ ܗܘܝܬܐ ܠܢ ܠܐ ܝܘܢ ܓܠܝܛܐ، ܡܫܘܪܝܬܐ ܝܠܗ، ܫܘܪܪܬܐ ܝܠܗ ܫܢܬ 2015 ܓܘ برلمان. ܗܠܒܬ ܐܝܓܗ ܐܢܐ ܐܦ ܡܘܙܝܘܬܐ ܦܠܝܛܐ ܝܘܢ، ܠܐ ܝܘܢ ܓܘܗ. ܐܝܢܐ ܐܝܬ ܗܘܐ ܠܢ ܠܘܝܐ ܝܘܢܕܡ ܘܠܘܝܐ ܥܡܕ ܓܘ برلمان. ܐܢܐ ܚܫܒܢ ܕܝܠܗ ܡܨܝܐ ܥܒܝܕܢ ܠܗ، ܦܠܝܫܐ ܝܠܗ، ܥܒܝܕܐ ܝܠܗ مقاطعة، ܐܝܬ ܝܠܗ ܦܠܛܬܐ ܡܢܝܗܝ ܠܐ ܒܠܫܢܐ، ܠܐ ܒܩܠܐ، ܠܐ ܒܫܪܟܬܐ ܝܢ ܠܐ ܫܪܟܬܐ ܓܘ ܡܘܬܒܐ ܕبرلمان. ܐܚܟܝ ܗܠܒܬ ܠܐ، ܘܐܦ ܗܕܝܐ ܫܩܠܬܝ ܩܛܥܬܐ ܩܕ ܕܪܝ ܡܘܚܫܚ ܠܝ ܓܢܝ. ܐܝܢܐ ܒܝܠ ܬܪܝ ܡܓܒܝܬ̈ܐ، ܦܝܫ ܠܝ ܡܓܒܘܪ ܕܡܓܒܢ ܐܝܬ ܡܚܫܚܢ ܓܢܝ. ܐܢܐ ܕܝܪܢ ܗܘܐ، ܐܝܟ ܕܝܪܬܝ ܒܬܪ ܬܩܠܝܐ ܕكورونا ܕܝܪܐ، ܐܝܬ ܗܘܐ ܠܢ ܚܘܪܙܐ، ܐܝܬ ܚܕܟܡܐ ܢܘܩܙ̈ܐ ܕܦܠܚܚ ܒܝܗܝ. ܦܠܚܬܐ ܓܘ ܐܘܡܬܢܝܘܬܐ ܘܓܘ سياسة ܠܐ ܝܠܗ ܐܚܟܝ ܐܢ ܓܘ ܦܩܘܕܘܬܐ ܕܙܘܥܐ. ܝܥܢܝ ܝܠܗ ܟܠ ܐܢܫܐ ܡܓܒܐ ܓܪܐ ܕܝܗ ܡܘܕܝ ܝܠܗ ܓܘ ܕܗܘ ܡܫܚ ܠܗ ܓܘ ܕܗܘ. ܦܐ ܡܓܪܒܢ ܕܦܠܚܢ ܚܕ ܡܢܕܝ، ܘܕܪ ܡܢܕܝ ܣܝܥܬܐ ܩܢܛܪܘܢܝܬܐ ܕܙܘܥܐ. وممكن ܐܦ ܗܕܝܐ ܐܙܠܢ ܘܗܕܟ، ܒܣ ܚܙܐ ܠܗ ܠܘܝܐ ܐܚܪܢܐ ܒܝܫ ܠܗ ܚܡܬܠܐ ܕܡܚܫܚܢ ܓܢܝ، ܝܥܢܝ ܡܓܪܒܚ ܡܚܕܕܐ ܩܐ ܚܕ ܚܘܪܙܐ. ܡܘܫܡܥ ܠܝ ܪܥܝܢܐ ܕܠܘܝܐ، ܐܦ ܐܢܐ ܡܘܚܫܚ ܠܝ ܓܢܝ، ܒܣܝܡܐ ܗܕܡܐ ܕܠܘܡܕܐ ܩܕ ܩܡ ܝܗܒܝ ܠܝ، ܩܡ ܝܗܒܠ ܠܝ ܩܠܐ، ܐܦ ܠܐ ܩܡ ܝܗܒܠ ܠܝ ܗܘܐ ܒܣܝܡܐ، ܒܣ ܦܝܫ ܠܝ ܡܓܘܒܝܐ ܐܝܟ ܗܕܡܐ ܕܡܟܬܒ. ܗܕܝܐ، ܐܘܟܝ، ܐܬܐ ܠܗ ܥܕܢܐ ܕܠܘܡܕܐ، ܩܡ ܚܙܚ ܠܗ ܫܟܠܐ ܕܡܝܩܪܐ ܣܪܓܘܢ ܠܙܪ ܡܛܝܐ ܠܐܬܪܐ ܘܬܦܩܐ ܡܝܩܪܐ ܥܡܐܕ ܘܚܫܐ ܠܒܓܕܕ ܘܚܫܐ، ܐܘܟܝ. ܡܘ ܫܘܚܠܦܐ ܗܘܐ ܠܗ؟ ܩܡܘ ܐܝܐ ܓܗܐ، ܡܢܝ ܩܡ ܐܡܪܘܟ ܝܢ ܐܢܬ ܡܘܕܝ ܝܠܗ ܬܚܡܢܬܘܟ ܕܐܙܠܬ ܡܫܪܟܬ ܓܘ ܕܐܘܐ ܠܘܡܕܐ؟ ܝܥܢܝ ܓܘܘܒ ܒܥܝܢ honest. ܠܐ، ܝܥܢܝ ܐܢܐ ܠܐ ܝܠܗ ܐܬܝܐ ܚܕ ܡܢܕܝ ܩܕ ܐܙܠܢ، ܚܕ ܡܢܕܝ ܚܕܬܐ ܓܘ ܬܚܡܢܬܝ ܩܕ ܐܙܠܢ ܡܫܪܟܢ ܓܘ ܠܘܡܕܐ. ܐܢܐ ܠܘܡܕܐ ܠܐ ܐܡܪܝ ܩܕ ܒܠܟܐ ܠܐ، ܝܥܢܝ ܐܢܐ ܐܡܝܪܐ ܠܝ ܓܘ ܗܡܙܡܬܝ ܐܡܝܪܐ ܠܝ. ܠܘܡܕܐ ܥܪܩܠܗ ܬܪܝ ܫܢ̈ܐ. ܠܐ ܝܘܢ ܐܢܐ ܐܬܝܐ ܬܪܝ ܫܢ̈ܐ. ܝܥܢܝ ܠܘܡܕܐ ܗܘܝܐ ܩܡ ܬܪܝ ܫܢ̈ܐ ܐܢܐ ܬܢܘ ܚܝܫܐ ܠܘܡܕܐ. ܬܐ ܐܬܝܐ. ܐܘܟܝ. ܗܠܒܬ، ܝܥܢܝ ܠܘܡܕܐ ܐܝܡܢ ܕܗܘܐ ܒܬ ܐܙܠܢ، ܠܝܬ ܠܝ ܚܕ ܡܢܕܝ ܫܒܩ ܠܝ ܠܐ ܐܙܠܢ ܠܘܡܕܐ ܕܙܘܥܐ. ܐܘܟܝ، ܐܢܐ ܒܘܩܪܝ ܝܠܗ، ܘܠܐ ܝܘܢ ܩܛܝܥܐ ܡܢ ܫܩܠܝܐ ܘܠܬܐ، ܝܥܢܝ ܐܢܐ ܐܣܘܪܐ ܪܘܫܡܝܐ ܓܘ ܙܘܥܐ ܐܝܬ ܗܘܐ ܠܝ. ܝܥܢܝ ܒܠܟܐ ܐܢ ܩܨܬܐ ܝܠܗ ܓܘܝܐ ܕܙܘܥܐ، ܠܐ ܝܠܗ ܣܢܝܩܬܐ ܗܡܙܡܚ ܒܝܗ ܓܘ إذاعة، ܒܣ ܐܢܐ ܐܣܝܪܢ ܗܘܐ، ܐܝܬ ܗܘܐ ܠܝ ܐܝܟ ܛܟܣܐ ܕܐܟܝ ܗܘܐ، ܐܝܬ ܐܢܫܐ مثلا ܐܣܝܪܐ ܝܠܗ ܓܘ ܣܝܥܬܐ ܩܢܛܪܘܢܝܬܐ ܕܙܘܥܐ، ܐܝܬ ܐܢܫܐ ܐܣܝܪܐ ܝܠܗ ܓܘ ܚܕ ܡܘܬܒܐ ܕܐܣܘܪ̈ܐ، ܐܝܬ ܐܢܫܐ ܐܣܝܪܐ ܝܠܗ ܓܘ ܡܘܬܒܐ، ܓܘ ܦܥܘܐ ܕܒܓܕܕ، ܐܝܬ ܐܢܫܐ ܐܣܝܪܐ ܗܕܟܐ، ܚܕ ܦܨܠܐ ܐܣܝܪܐ ܝܠܗ ܟܠ ܒܪܢܫܐ ܓܘ ܙܘܥܐ، ܐܝܬ ܠܗ ܚܕ ܦܨܠܐ ܕܐܣܪܬܐ ܒܛܘܟܣܐ، بتنظيم. ܐܦ ܐܢܐ ܐܝܬ ܗܘܐ ܠܝ ܐܝ. ܝܥܢܝ ܠܐ ܝܘܢ ܩܛܝܥܐ ܡܢ ܕܝܗ ܗܝܟ ܓܗܐ. ܝܥܢܝ ܐܢ ܐܝܬ ܠܝ ܚܕ ܪܥܝܢܐ ܝܗܒܢ ܗܘܐ ܠܗ، ܐܢ ܐܝܬ ܗܘܐ ܚܕ ܡܢܕܝ ܦܠܝܛܐ ܡܢ ܙܘܥܐ ܝܗܒܠ ܗܘܐ ܠܗ ܩܐܠܝ. ܗܘ ܡܢܕܝ ܕܝܗܘܐ ܦܝܫܐ ܛܠܝܒܐ ܡܢܝ ܐܝܟ ܓܪܝ، ܐܝܟ ܗܕܡܐ ܓܘ ܙܘܥܐ، ܠܐ ܝܘܢ ܓܘ ܦܩܘܕܘܬܐ، ܐܢܐ ܗܘ ܝܗܒܢ ܗܘܐ ܠܗ. ܘܐܕܝܘܡ ܠܐ ܝܠܗ ܗܘܝܐ ܚܕ ܡܢܕܝ ܫܒܩ ܠܝ ܕܝܪܢ. ܝܥܢܝ ܐܝ ܗܡܫܐ ܐܝܬ ܡܢܕܝ ܫܒܩ ܠܢ ܦܝܫܚ ܓܘ ܙܘܥܐ. ܝܥܢܝ ܐܢܬ ܩܕ ܐܡܪܢ ܐܕܝܘܡ ܠܝܬ ܟܘ ܣܒܒ ܩܕ ܝܘܢ ܓܘ ܙܘܥܐ، ܠܐ، ܐܝܬܢ ܣܒܒ̈ܐ. ܒܣ ܠܐ ܝܠܗ ܣܒܒ ܩܕ ܕܝܪܢ ܓܘ ܦܘܠܚܢܐ ܕܙܘܥܐ، ܐܢܐ ܠܐ ܝܘܢ ܩܛܝܥܐ ܡܢ ܦܘܠܚܢܐ ܕܙܘܥܐ ܩܕ ܕܝܪܢ. ܠܘܡܕܐ ܐܢ ܗܘܐ ܗܘܝܐ ܩܡ ܬܪܝ ܫܢ̈ܐ، ܐܢܐ ܗܪ ܬܘ ܕܚܙܝܬ ܗܘܐ ܠܝ ܓܘ ܕܗܘ ܠܘܡܕܐ. ܐܘܟܝ. ܒܣ ܠܘܡܕܐ ܟܠܐ ܠܗ ܥܪܩܠܗ ܬܪܝ ܫܢ̈ܐ، ܠܐ ܡܨܢ ܗܘܐ ܐܙܠܢ ܗܘܐ ܚܕ ܠܘܡܕܐ ܕܙܘܥܐ ܗܘ ܠܝܬ. ܦܐ ܠܘܡܕܐ ܗܘܐ ܐܕܝܘܡ ܗܘܝܐ، ܦܐ ܚܫ ܠܝ ܩܐ ܠܘܡܕܐ. ܐܘܟܝ، ܢܐ ܩܡ ܬܪܝ ܫܢ̈ܐ ܩܡ ܠܘܡܕܐ ܒܚܕ ܡܬܚܐ، ܐܬܝܬܝ ܩܡ ܠܘܡܕܐ ܒܚܕ ܡܬܚܐ، ܗܠܒܬ ܐܦ ܐܝܬ ܗܘܐ ܠܗ ܐܣܘܪܐ ܩܕ ܐܘܐ ܡܘ ܐܡܪܝܬܘܢ ܠܗ لقاح ܦܪܩ ܠܢ، ܦܐ ܐܡܝܪܗ ܡܨܬ ܣܦܪܬ، ܦܐ ܚܫ ܫܩܠ ܓܢܝ ܚܫ ܠܝ. ܐܘܪܝܬ. ܩܡ ܩܒܠܚ ܠܗ ܗܘ ܡܢܕܝ. ܗܠܒܬ ܢܝܫܐ ܐܢܝ ܗܡܫܐ ܐܝܬܢ، ܠܐ ܝܠܗ ܐܣܝܪܐ ܒܠܘܡܕܐ. ܐܝܢܐ ܩܐ ܕܐܘܐ ܠܘܡܕܐ ܦܪܝܫܐܝܬ ܐܡܝܪܐ ܠܝ ܓܘ ܗܡܙܡܬܝ ܡܢܕܪܫ ܕܝܪܢ ܬܢܢ ܩܕ ܐܝܬ ܗܘܐ ܠܢ ܚܕܟܡܐ ܕܪܫܝܬܐ ܒܘܬ ܚܕܟܡܐ ܦܬܘܬ̈ܐ ܓܪܓ ܪܒܐ ܚܙܚ ܒܗܝ ܩܕ ܝܠܗ ܕܫܬܐ ܕܢܝܢܘܐ، ܝܠܗ ܗܪ ܫܘܝܐ ܓܘܝܐ ܕܙܘܥܐ، ܗܕܡ̈ܐ ܕܙܘܥܐ ܕܝܠܗ ܦܠܝܛܐ ܡܢ ܐܘܪܚܐ ܕܙܘܥܐ، ܝܢ ܟܠܝܐ، ܕܐܟܝ ܕܪܚ ܓܫܩܚ ܒܗܝ، ܝܢ ܫܘܠܛܢܐ ܐܬܝܐ ܓܘ ܩܠܝܡܐ، ܘܫܪܟܐ ܕܩܨܬ̈ܐ ܩܕ ܕܐܟܝ ܡܨܚ ܡܬܚ ܚܘܪܙܐ ܩܐ ܕܥܬܝܕ ܕܙܘܥܐ، ܩܐ ܕܐܢ ܫܢ̈ܐ ܕܝܠܗ ܒܐܬܝܐ. ܐܢܐ ܝܗܘܐ ܐܢ ܡܢܕܝܢ̈ܐ ܕܒܘܫ ܐܢܢܩܝ̈ܐ ܝܢ ܐܣܝ̈ܐ ܩܐܠܝ، ܩܕ ܕܪܝܫܚ ܠܗ ܩܕ ممكن ܐܢܐ ܗܘܝ ܚܕ ܣܒܒ ܩܕ ܡܚܫܚܢ ܓܢܝ ܩܐ ܦܩܘܕܘܬܐ ܕܙܘܥܐ. ܒܘܩܪܐ ܕܘܠܗ ܐܬܝܐ. ܘܗܠܒܬ ܐܝ ܗܡܙܡܬܝ ܕܐܡܪ ܠܗ ممكن ܡܒܝܢܐ ܒܬܪ ܚܕ ܡܬܚܐ، ܝܥܢܝ ممكن ܩܐ ܓܢܝ ܡܘܬܒܐ ممكن ܓܘ ܐܫܬܐ ܝܪ̈ܚܐ ܚܕ ܦܠܛܐ ܡܒܝܢ ܡܢ ܕܐܢܝ ܩܨܬ̈ܐ ܕܐܡܪ ܠܗ. ܣܒܒ ܝܕܥܝ ܟܠܗ ܝܘܬ ܚܝܐ ܓܘ ܗܘܠܢܕ، ܡܪܐ ܐܝܬ ܠܗ ܗܩܘܬܐ ܘܗܘ ܚܝܐ ܓܘ ܗܘܠܢܕ، ܐܝܬ ܠܗ ܟܠܦܬ ܓܘ ܗܘܠܢܕ، ܘܚܫܐ ܐܬܝܐ ܗܘܐ ܡܬܐ ܫܡܐ ܕܝܗ ܘܦܐܫ ܡܓܒܝܐ ܘܩܡ ܓܒܝ ܠܗ. ܐܢܐ ܐܗܐ ܡܢܕܝ ܐܢܫܐ ܝܠܗ ܒܘܩܪܐ ܠܗ ܗܘ ܡܢܕܝ ܠܐ ܝܘܢ ܐܢܐ. ܝܥܢܝ ܗܠ ܠܡܪ ܓܘܘܒ ܠܝ ܐܚܪܢܐ، ܠܐ ܗܘܐ ܠܝ ܗܩܘܬܐ ܦܠܐ ܒܬ ܬܢܝ ܗܘܐ ܓܘ ܠܘܡܕܐ ܘܠܐ ܡܐ ܩܒܠܝ ܗܘܐ ܡܬܢ ܗܘܐ ܫܡܝ. ܓܘܘܒ ܠܝ ܐܚܪܢܐ. ܝܥܢܝ ܗܘ ܓܘܘܒ ܠܐ ܐܢܐ ܒܝܘܢ، ܫܘ ܝܘܝ ܠܟ ܡܚܝܢܐ، ܣܒܒ ܝܥܢܝ ܪܝܙܐ ܕܙܘܥܐ ܠܝܬ ܚܕ ܡܢܕܝ ܐܢܐ ܦܠܝܛܢ ܡܢܗ ܕܝܗ، ܩܕ ܠܐ ܩܒܠܝ ܠܝ ܩܕ ܗܘܢ ܓܘܗ. ܘܠܐ ܩܒܠܝ ܠܝ ܒܫܩܠܢ تحية ܘܡܝܩܪܢ ܙܘܥܐ، ܠܐ ܐܡܝܪܐ ܠܐ ܛܠܝܒܐ ܗܝܟ ܡܢܕܝ. ܠܝܬ ܚܕ ܡܢܕܝ ܓܘ ܪܝܙܐ ܕܙܘܥܐ ܠܐ ܠܚܡ ܡܢܝ. ܝܥܢܝ ܗܘܢ ܚܝܐ ܓܘ ܕܗܘ ܫܘܦܐ ܒܘܫ ܪܒܐ ܠܐ ܡܨܝ ܚܝܝ ܓܘܗ ܒܠܟܐ، ܐܢܐ ܓܘ ܒܓܕܕ ܚܝܢ ܐܡܪܝ ܠܟ. ܒܘܩܪܐ ܝܠܗ، ܒܩܪܘ ܠܗ ܐܗܐ ܒܘܩܪܐ، ܒܬܪ ܡܐ ܕܦܝܫܠܗ ܥܒܝܪܐ ܓܘ ܠܘܡܕܐ ܘܪܫܚܐ ܘܡܬܐ ܫܡܐ ܕܝܗ ܘܩܡ ܓܒܝ ܠܗ ܐܢܐ ܗܕܡ̈ܐ ܕ606. ܐܕܝܘܡ ܒܬܪ ܐܝܟܐ ܒܚܝܐ ܣܪܓܘܢ ܠܙܒ؟ ܣܒܒ ܐܕܝܘܡ ܒܬܪ ܐܚܟܝ ܩܕ ܡܒܩܪܢ. ܝܥܢܝ ܐܕܝܘܡ ܒܬܪ ܐܬܝ ܒܝܗܒܬ ܓܘܘܒ ܩܐ ܕܐܢܝ ܐܢܫ̈ܐ، ܦܘܢܝܐ ܕܒܘܩܪܝܗܝ ܝܠܗ ܐܕܝܘܡ ܒܬܪ ܒܚܝܐ ܐܬܝ ܓܘ ܥܝܪܩ. ܗܐ، ܒܣ ܡܐܟ ܕܐܡܪܚ ܗܕܟܐ ܬܦܩܝܬܐ ܝܠܗ ܓܘ ܬܫܥܝܬܐ ܦܝܫܐ. ܐܢܐ ܗܪ ܓܘ ܝܢ ܓܘ ܥܝܪܩ، ܠܐ ܫܒܝܩ ܠܥܝܪܩ ܟܘ ܓܗܐ. ܘܦܝܫܢ ܓܘ ܥܝܪܩ. ܐܝܬ ܗܘܐ ܗܕܡ̈ܐ ܕܪܩܘܒܠ ܕܝܘܟ ܓܘ ܠܘܡܕܐ ܕܡܬܬ ܗܘܐ ܫܡܘܟ؟ ܝܥܢܝ ܠܐ ܚܙܐ، ܠܐ ܚܕ ܠܐ ܝܠܗ ܗܘܡܙܡܐ. ܘܩܠܐ ܕܟܠܗ ܐܢܫ̈ܐ ܠܐ ܫܩܝܠ ܠܗ. ܝܥܢܝ ܩܠܐ ܕܐܢ ܦܠܝܛ ܠܗ، ܠܐ ܝܗܘܐ ܩܠܐ ܕܟܠܗ، ܗܠܒܬ ܐܝܬ ܗܘܐ ܐܢܫ̈ܐ ܠܐ ܝܠܗ ܝܗܒܠܝ ܩܠܐ. ܒܣ ܚܕ ܩܝܡܐ ܗܘܡܙܡܐ ܕܪܩܘܒܠ ܩܕ ܐܢܐ ܡܚܫܚܢ ܠܐ ܠܝܬ ܗܘܐ. ܠܝܬ ܗܘܐ. ܐܘܟܝ. ܐܝܬ ܗܘܐ ܚܕ ܐܚܪܢܐ ܗܕܡܐ ܡܐܟ ܕܝܘܟ، ܝܥܢܝ ܐܝܬ ܠܗ ܚܝܘܬܐ ܘܕܪ، ܐܝܬ ܗܘܐ ܪܒܐ ܐܢܫ̈ܐ ܝܕܥܢ ܐܬܝܐ ܗܘܐ ܡܢ ܐܡܪܝܟܐ، ܡܬܐ ܗܘܐ ܫܡܐ ܕܝܗ ܐܦ ܗܘ ܩܕ ܦܐܫ ܗܘܐ ܡܓܒܝܐ، ܝܢ ܐܚܟܝ ܐܬܝ ܐܝܬ ܗܘܐ؟ ܗܝܟ ܚܠܝܬ. ܠܐ، ܒܣܒܒ ܚܙܐ ܗܘܐ ܠܢ ܪܒܐ ܐܬܝܐ ܗܘܐ ܡܐܟ ܕܝܗܘܐ ܡܝܩܪܐ ܪܡܣܢ ܘܡܢ ܐܡܪܝܟܐ ܡܝܩܪܐ ܪܒܐ ܐܝܬ ܗܘܐ. ܠܐ، ܡܚܫܚܐ ܓܢܝ ܠܐ. ܝܝ، ܐܢܐ ܐܘܠܐ ܒܘܩܪܐ، ܠܘܝܐ ܐܬܝܐ ܠܗ ܐܘܐ ܒܘܩܪܐ ܒܣܒܒ ܗܘܠܗ ܚܙܝܐ ܪܒܐ ܐܬܝܐ ܗܘܐ، ܗܘܠܗ ܐܡܪܐ ܩܡܘ ܐܚܟܝ ܣܪܓܘܢ، ܐܝܬ ܗܘܐ ܪܒܐ ܡܢܝܗܝ ܡܬܐ ܗܘܐ ܫܡܢ̈ܐ. ܐܢܐ ܠܐ ܝܘܢ ܐܬܝܐ ܡܢ ܛܘܟܣܐ ܕܘܕܪ ܓܘ ܐܬܪܐ. ܝܥܢܝ ܠܐ ܝܘܢ ܡܡܬܠܢܐ ܕܦܥܘܐ ܕܗܘܠܢܕ ܕܙܘܥܐ ܐܬܝܐ ܓܘ ܠܘܡܕܐ ܕܙܘܥܐ. ܦܘܠܚܢܐ ܕܝܘܟ ܐܝܓܗ ܕܓܘ ܠܘܡܕܐ ܩܡ ܦܪܫܝ ܠܘܟ ܠܘܝܐ، ܘܐܬܝ ܚܕܟܡܐ ܡܢܗ ܡܢ ܗܪܘܟ. ܒܬܪ ܡܐ ܕܦܝܫ ܠܘܟ ܦܪܝܫܐ، ܝܥܢܝ ܓܘ ܕܗܝ ܣܥܬܐ، ܛܠܒ ܠܗ ܡܢܘܟ ܡܘܒܬܝܐ ܦܘܠܚܢܐ ܕܝܘܟ، ܝܥܢܝ ܩܡ ܡܘܕܝ ܐܣܐ ܩܡ ܦܪܫܝ ܠܘܟ، ܐܝܬ ܗܕܟܐ ܡܢܕܝ؟ ܗܠܒܬ ܐܚܪܢܐ ܚܕܟܡܐ ܡܢܢ ܗܝ ܦܝܫܐ ܕܝܗ ܩܕܡ ܕܐܢܐ ܒܬܫܥܝܬܐ ܕܦܘܠܚܢܐ. ܘܚܕܟܡܐ ܦܝܫܝ ܕܝܗ ܓܘ ܫܪܟܬܝܗܝ ܓܘ ܠܘܡܕܐ، ܝܢ ܓܘ ܦܘܠܚܢܝܗܝ، ܓܘ ܕܐܢܝ ܦܥܘܐ ܕܝܠܗ ܐܬܝܐ ܠܕܗܘ ܠܘܡܕܐ ܡܕܟܝ ܗܘܐ ܐܓܪܬܝܗܝ. ܦܗܕܡ̈ܐ ܡܓܒܝ ܦܪܨܘܦܐ ܕܝܠܗ ܡܘܚܫܚܐ ܓܢܗ ܠܕܗܘ ܦܨܠܐ، ܠܕܐܢܝ ܒܝܫ ܝܕܥ ܠܗ، ܠܡܘܕܝ ܐܝܬ ܠܗ ܚܘܪܙܐ. ܚܕ ܣܗܡܐ ܓܘܪܐ ܝܠܗ ܐܝܬ ܠܗ ܐܣܝܪܐ ܡܫܩ ܠܗ ܚܕܬܐ ܕܚܫܐ ܐܠܗ ܦܩܘܕܘܬܐ، ܡܘܕܝ ܝܠܗ ܕܐܟܝ ܝܠܗ ܚܫܐ ܬܚܡܢܬܐ ܕܐܢܝ ܠܘܝ̈ܐ. ܘܐܝܬ ܗܘܐ ܠܢ ܐܝܟ ܕܐܡܪܝ ܚܘܪܙܐ، ܓܠܐ ܡܨܢ ܥܒܪܢ ܓܘ ܡܘܚܐ ܕܟܠ ܚܕ ܡܢ ܠܘܝ̈ܐ ܕܐܟܝ ܝܠܗ ܦܝܫܐ ܡܓܘܒܝܐ، ܐܝܢܐ ܐܝܟ ܚܕ ܐܓܪܬܐ ܕܝܢ، ܩܕ ܡܘ ܐܝܬ ܠܢ ܓܘ ܕܗܘ ܡܬܚܐ ܕܝܠܗ ܐܬܝܐ، ܐܡܪܝ ܠܝ ܢܘܩܙܐ ܚܕ ܓܗܐ ܚܪܬܐ ܒܥܝܬ ܬܢܢ ܝܢ ܠܐ، ܗܪ ܐܢܐ ܝܠܗ ܕܫܬܐ ܕܢܝܢܘܐ ܘܫܪܟܐ. ܕܫܬܐ ܕܢܝܢܘܐ ܘܐܢ، ܐܝ، ܐܢܐ ܐܡܪܝ ܡܢ ܗܪܘܟ ܚܕܟܡܐ، ܐܢ ܐܝܬ ܚܕ ܡܢܕܝܢ̈ܐ ܐܚܪܢܐ ܕܡܢ ܐܢܐ ܝܠܗ ܚܘܪܙܢ، ܠܐ، ܐܢܐ ܝܠܗ ܚܘܪܙܢ ܚܕ ܡܢܕܝ ܐܚܪܢܐ ܠܝܬ. ܗܠܒܬ ܐܝܬ ܡܢܕܝܢ̈ܐ ܡܢܕܪܫ ܕܝܪܢ ܬܒܪܢ ܓܘܝܐ ܝܠܗ ܐܝܟ ܡܫܬܐܠܢܘܬܐ. ܝܥܢܝ ܐܚܢܢ ܐܝܓܗ ܕܦܝܫܚ ܡܓܘܒܝܐ ܐܝܟ ܦܩܘܕܘܬܐ، ܦܝܫܚ ܡܓܘܒܝܐ ܦܩܘܕܘܬܐ ܐܝܟ ܟܠ. ܚܪܬܐ ܐܬܘܚ ܓܡܥܬܐ ܘܐܬܘܚ ܓܘ ܕܗܝ ܓܡܥܬܐ ܟܠ ܚܕ ܐܡܪܚ ܡܘܕܝ ܝܠܗ ܡܫܬܐܠܢܘܬܐ مباشر ܕܝܗ، ܡܘܕܝ ܡܟܬܒܐ ܡܪܚܐ. ܘܐܝܐ ܥܒܝܕܐ ܠܢ ܩܡ ܚܕ 10 ܝܘܡܢ̈ܐ ܚܕ ܙܘܕܐ ܒܨܘܪܐ. ܟܠ ܚܕ ܫܩܠ ܠܗ ܡܫܬܐܠܢܘܬܐ ܕܝܠܗ ܛܠܝܒܬܐ ܡܢܗ ܕܝܗ ܪܘܫܡܐܝܬ. ܘܚܪܬܐ ܒܬܪ ܚܕ ܡܬܚܐ، ܝܥܢܝ ܚܕ ܬܪܝ ܬܠܬܐ ܫܒ̈ܬܐ ܐܚܪ̈ܢܐ ܙܘܕܐ ܒܨܘܪܐ ܒܬ ܗܘܐ ܠܢ ܚܕ ܬܘܬܐ ܐܚܪܬܐ ܕܡܪܝܙܚ ܐܢܝ ܦܘܠܚܢ̈ܐ ܕܐܡܝܪܢ ܐܠܗ ܕܝܠܗ ܚܘܪܙܐ ܕܦܠܚܚ ܐܠܗ ܓܘ ܕܗܘ ܡܬܚܐ ܕܐܬܝܐ. ܫܡܥ ܠܢ ܘܚܙܐ ܠܢ ܓܘ ܕܐܢܝ ܓܒܝܬ̈ܐ، ܢܛܪ ܪܙܐ ܦܝܫ ܠܗ ܦܪܝܫܐ، ܪܒܝ ܝܘܢܕܡ ܟܢܐ. ܐܬܝ ܡܘܕܝ ܝܗܘܐ ܓܫܩܬܘܟ ܕܪܒܝ ܝܘܢܕܡ ܟܢܐ، ܪܒܐ ܡܢܝܗܝ ܘܟܬܝܒܐ ܝܗܘܐ ܐܘܦ ܝܘܡܐ ܕܝܢ ܗܘܐ ܥܒܕܐ ܬܦܩܬܐ ܡܢ ܚܕ ܠܘܝܐ، ܐܡܝܪܗ ܩܡܘܕܝ ܗܡܫܐ ܕܘܠܗ ܦܪܫܐ ܪܒܝ ܝܘܢܕܡ ܟܢܐ. ܗܡܫܐ ܣܢܝܩܐ ܝܘܚ ܐܢܝ ܥܠܝܡ̈ܐ، ܐܢܝ ܕܝܠܗ ܦܠܝܚܐ ܒܬܪ ܡܢ ܕܝܗ، ܕܡܐ ܚܕܬܐ ܒܥܝܚ، ܘܟܠ ܡܢܕܝ ܝܘܚ ܒܐܡܪܐ ܒܥܝܚ ܕܡܐ ܚܕܬܐ. ܩܡܘ ܪܒܐ ܡܢܝܗܝ ܗܡܙܡܬܝܗܝ ܝܠܗ ܩܡܘ ܦܪܝܫ ܠܝܗܝ ܡܢܕܪܫ ܪܒܝ ܝܘܢܕܡ ܟܢܐ؟ ܡܨܬ ܚܕܟܡܐ ܐܬܝ ܡܢܗܪܬ ܠܢ ܩܡܘ ܪܒܝ ܝܘܢܕܡ ܟܢܐ ܦܝܫ ܠܝܗܝ ܦܪܝܫܐ ܢܛܪ ܪܙܐ؟ ܗܠܒܬ ܐܚܟܝ ܡܫܪܢ ܩܕܡܝܬܐ ܐܚܟܝ ܗܘ ܡܘܚܫܚ ܠܗ ܓܢܗ، ܚܕ ܐܚܪܢܐ ܠܐ ܝܠܗ ܡܘܚܫܚܐ ܓܢܗ. ܡܓܠܬ ܗܘܐ ܚܕ ܐܚܪܢܐ ܕܡܓܒܚ ܠܢ، ܗܘ ܐܚܪܢܐ ܡܘܚܫܚܐ ܓܢܗ ممكن ܓܒܚ ܗܘܐ، ܒܣ ܐܚܟܝ ܒܣ ܗܘ ܡܘܚܫܚ ܠܗ ܓܢܗ. ܐܝܐ ܐܝܟ ܟܠ، ܐܝܟ ܠܘܡܕܐ. ܐܝܢܐ ܐܝܟ ܓܫܩܬܝ ܦܪܨܘܦܝܬܐ، ܗܘ ܒܓܢܗ ܕܝܗ ܐܝܓܗ ܕܡܘܚܫܚ ܠܗ ܓܢܗ، ܩܡ ܠܗ ܗܘܡܙܡ ܠܗ. ܘܗܡܙܡܬܐ ܕܝܗ ܡܘܕܥ ܠܗ ܩܕ ܗܡܘܢܐ ܝܠܗ ܫܠܘܚܠܦܐ ܣܢܝܩܬܐ ܝܠܗ ܓܢܗ. ܘܐܚܟܝ ممكن ܗܘܝܐ ܚܕ ܡܬܚܐ ܐܚܪܬܐ ܒܬܪ ܦܠܝܛ ܠܗ ܡܢ ܐܡܪܚ ܠܗ ܦܪܠܡܢ، ܒܝܗܒܠ ܗܝ ܥܕܢܐ ܕܐܝܬ ܠܗ ܩܐ ܛܘܟܣܐ ܕܙܘܥܐ، ܘܩܐ ܠܘܝܐ ܕܝܗ ܩܕ ܗܘܝ ܗܙܪ ܩܕ ܫܩܠܝ ܠܗ ܡܫܬܐܠܢܘܬܐ. ܝܥܢܝ ܚܕ مرحلة انتقالية ܐܡܪܚ ܠܗ، ܩܕ ممكن ܓܘ ܕܗܝ مرحلة ܡܨܐ ܡܡܛܐ ܠܗ ܗܝ ܬܫܥܝܬܐ ܕܐܝܬ ܠܗ ܕܙܘܥܐ، ܡܡܛܐ ܠܗ ܩܐ ܕܐܢܝ ܚܒܪ̈ܘܬܐ ܓܘ ܦܩܘܕܘܬܐ ܘܫܪܟܐ، ܕܗܘܝ ܗܙܪ ܩܐ ܫܩܠܝ ܠܗ ܡܫܬܐܠܢܘܬܐ، ܐܝܟ ܕܗܘ ܐܡܝܪܗ. ܒܣ ܠܐ ܝܘܢ ܚܙܝܐ ܐܢܐ ܚܕ ܩܛܪܐ، ܐܝܓܗ ܕܚܕ ܛܘܟܣܐ ܣܝܣܝܐ ܡܓܒܐ ܩܐ ܚܕ ܗܘܐ ܢܛܪ ܪܙܐ ܘܦܐܫ ܗܪ ܡܓܒܘܝܐ ܩܐ ܕܗܘ ܗܘܐ ܢܛܪ ܪܙܐ. ܝܥܢܝ ܐܝܬ ܐܢܫ̈ܐ ܐܝܬ ܠܗ ܩܛܪܐ ܡܢ ܕܐܝܐ، ܝܠܗ ܐܢ ܗܕܡ̈ܐ ܕܠܘܡܕܐ ܕܙܘܥܐ ܐܚܟܝ، ܚܕ ܐܚܪܢܐ ܓܪܓ ܠܐ ܗܘܐ ܠܗ ܩܛܪܐ ܡܢ ܕܐܝܐ. ܝܥܢܝ ܐܘܐ ܝܠܗ ܚܕ ܡܠܘܐܐ ܓܘܝܐ ܕܙܘܥܐ. ܒܥܐ ܡܫܚܠܦ ܠܗ ܐܝܢܐ ܐܬܐ ܡܟܢܐ ܡܢ ܙܘܥܐ ܓܪܓ ܐܬܐ ܥܒܪ ܓܘ ܙܘܥܐ ܘܥܒܪ ܓܘ ܠܘܡܕܐ ܕܙܘܥܐ، ܩܡ ܥܒܪ ܓܘ ܙܘܥܐ، ܚܪܬܐ ܗܘܐ ܠܗ ܗܩܘܬܐ ܥܒܪ ܓܘ ܠܘܡܕܐ ܕܙܘܥܐ، ܚܪܬܐ ܡܚܫܚ ܓܢܗ ܘܫܩܠ ܠܗ، ܠܐ ܝܠܗ ܚܕ قصة ܝܥܢܝ. ܒܣ ܐܝܓܗ ܕܐܢ ܕܝܠܗ ܝܬܝܒܐ ܓܘ ܠܘܡܕܐ ܕܙܘܥܐ، ܐܢ 200 ܘܚܕ ܡܢܕܝ ܐܢܫ̈ܐ، ܐܢܝ ܝܠܗ ܐܝܬ ܠܗ ܗܩܘܬܐ ܕܗܘܝ ܪܙܝ ܝܢ ܠܐ ܪܙܝ ܡܢܝ ܝܠܗ ܢܛܪ ܪܙܐ ܕܙܘܥܐ. ܗܝܟ ܦܪܨܘܦܐ ܘܐܢܐ ܗܝܡܢܘܬܐ ܐܝܬ ܠܝ، ܗܝܡܢܘܬܐ ܐܝܬ ܠܝ ܐܢ ܗܘܐ ܠܗ ܙܘܥܐ ܒܪܫܢܘܬܐ ܕܚܕ ܟܠ ܡܢܕܝ ܒܐܝܕܗ، ܦܐ ܐܘܐ ܝܠܗ ܚܠܛܐ. ܘܗܝܡܢܘܬܝ ܝܠܗ ܩܕ ܐܚܢܝ ܝܠܗ ܦܘܠܚܢܢ ܒܪܝܙܐ ܕܙܘܥܐ، ܒنظام ܕܙܘܥܐ، ܐܠܝ ܕܡܫܪܐ ܒܣܝܥܬܐ ܩܢܛܪܘܢܝܬܐ. ܝܥܢܝ ܐܢ ܚܕܟܐ ܓܫܩܚ ܒܛܟܣܐ ܓܘܝܐ، نظام داخلي ܕܙܘܥܐ، ܢܛܪ ܪܙܐ ܝܠܗ ܗܘ ܐܢܫܐ ܕܝܠܗ ܦܝܫܐ ܡܓܘܒܝܐ ܩܕ ܗܘ ܗܡܙܡ ܒܫܡܐ ܕܙܘܥܐ. ܒܣ ܡܘܕܝ ܒܗܡܙܡ؟ ܗܡܙܡ ܦܘܣܩܢܐ ܕܙܘܥܐ، ܗܡܙܡ ܒܪܝܙܐ ܕܙܘܥܐ، ܗܡܙܡ ܒܫܒܝܠܐ ܦܘܠܝܛܝܩܝܐ ܕܙܘܥܐ، ܕܝܠܗ ܦܝܫܐ ܟܬܝܒܐ، ܕܝܠܗ ܦܝܫܐ ܫܩܝܠܐ ܦܘܣܩܢܐ ܒܕܝܗ. ܒܐܢܝ ܒܗܡܙܡ. ܒܣ ܐܢܝ ܒܗܡܙܡ، ܠܐ ܟܠ ܚܕ ܡܢܢ ܗܡܙܡ ܟܝܦܗ. ܠܘܡܕܐ ܕܙܘܥܐ ܡܓܒܘܝܐ ܝܠܗ ܚܕ ܦܪܨܘܦܐ، ܗܘ ܕܝܠܗ ܢܛܪ ܪܙܐ، ܩܕ ܪܙܐ ܕܙܘܥܐ ܒܗܘܐ ܟܠܗ ܓܡܝܥܐ ܟܣܠܗ، ܗܘ ܒܗܡܙܡ ܒܕܝܗ. ܐܘܟܝ. ܐܝܐ easy ܝܠܗ. ܐܝܐ ܡܨܐ ܟܠ ܚܕ ܫܩܠ ܠܗ، ܝܥܢܝ ܐܘ ܕܝܠܗ ܓܘ ܙܘܥܐ ܘܦܠܝܚܐ ܟܡܐ ܫܢ̈ܐ، ܡܨܐ ܫܩܠ ܠܗ ܐܗܐ ܙܒܢܘܬܐ. ܐܓܪ ܩܡܘ ܠܐ ܚܕ، ܩܡܘ ܕܝ ܡܘܕܝ ܩܡܘ؟ ܩܡܘ ܠܐ ܚܕ ܐܚܪܢܐ ܡܬܒ ܠܗ ܫܡܐ ܕܝܗ؟ ܡܢܝ ܬܐܬܘ ܬܘܬ ܐܘܝܘܬܐ ܚܕ ܐܚܪܢܐ؟ ܡܢܝ؟ ܡܢܝ؟ ܚܪܝܬܐ ܐܝܬ ܠܗ ܓܘܪܐܬ؟ ܠܝܬ ܠܗ ܐܣܘܪܐ ܒܓܘܪܐܬ، ܐܝܬ ܠܗ ܐܣܘܪܐ ܒܗܙܝܪܘܬܐ، ܐܝܬ ܠܗ ܐܣܘܪܐ ܒܣܢܝܩܬܐ ܠܐܕܝܘܡ ܐܢܐ ܫܩܠܢ ܗܘ ܦܘܣܩܢܐ ܝܢ ܠܐ. ܟܠ ܚܕ ܡܢܢ ܒܚܘܕܐ ܕܝܗ. ܟܠ ܚܕ ܡܢܢ ܐܝܟ ܗܕܡܐ ܕܙܘܥܐ، ܗܕܡܐ ܕܠܘܡܕܐ ܕܙܘܥܐ ܒܚܘܕܐ. ܐܝܓܗ ممكن ܝܠܗ ܗܝܟ ܚܕ ܠܐ ܚܙܐ ܠܗ ܒܓܢܗ ܩܐ ܕܐܘܐ ܝܘܡܐ، ܕܝܗܘܐ 10/4/2022. ܗܙܪ ܝܗܘܐ ܩܕ ܫܩܠ ܗܘܐ ܠܗ ܐܝܐ ܦܨܠܬܐ. ܘممكن ܐܝܬ ܗܘܐ ܗܙܪ ܝܠܗ ܒܣ ܚܙܐ ܠܗ، ܠܐ ܝܠܗ ܥܕܢܐ ܗܕܝܐ، ممكن ܥܕܢܐ ܝܠܗ ܒܬܪ ܚܕ ܡܬܚܐ ܐܚܪܢܐ، ܚܕ ܫܢܬܐ ܬܪܝ ܬܠܬܐ. ܘܚܫܒܢ ܠܘܝܐ ܝܥܩܘܒ ܡܘܚܙܐ ܠܗ ܩܕ ܗܘ ܒܥܐ ܚܕ ܥܕܢܐ ܩܕ ܐܡܪܚ ܠܗ ܕܐܟܝ ܒܣܘܪܬ، ܝܥܢܝ تسليم، بعربي تسليم ܐܡܪܝ ܠܗ. ܒܥܐ ܠܗ ܚܕ ܥܕܢܐ ܩܕ، ܗܐ، ܐܚܟܝ ܒܥܐ ܠܗ. ܘܚܕܟܡܐ ܐܚܪ̈ܢܐ ܡܢ رفاق ܠܐ ܡܘܚܫܚ ܠܗ ܓܢܗ ܛܪܚܬܝ، ܠܐ ܩܒܠܝ ܠܗ ܐܝܐ قصة. ܦܐܝܬ ܗܘܐ ܚܕ ܐܘܝܘܬܐ ܩܐ ܓܘܫܬܐ ܒܕܐܝܐ قصة، ܚܕܐ ܓܗܐ ܐܚܪܬܐ ܗܘܐ ܠܗ ܢܛܪ ܪܙܐ. ܘܗܕܡ̈ܐ ܕܠܘܡܕܐ ܐܢܝ ܩܒܠ ܠܗ ܐܝܐ، ܝܥܢܝ ܝܠܗ ܠܘܡܕܐ ܕܡܓܕ. ܝܥܢܝ ܐܝܬ ܕܪܫܬܐ ܓܘܗ، ܐܝܬ ܦܠܫܬܐ ܓܘܗ، ܐܝܬ تفاهم، ܟܠ ܡܢܕܝ ܐܝܬ ܓܘܗ. ܩܡܘܕܝ ܡܪ ܐܬܝ ܬܘܐ ܬܡܐ، ܐܕܝܘܡ ܝܘܡܐ ܐܬܝ ܫܟܠܐ ܐܬܝ ܒܝܗܒܬ ܠܗ ܩܐܠܢ، ܘܐܢܐ ܐܢܫ̈ܐ ܕܝܠܗ ܪܒܐ ܒܩܘܪܐ ܒܕܐܗܐ ܡܢܕܝ. ܣܒܒ ܐܚܢܢ ܗܡܫܐ ܐܡܪܚ ܡܢܝܚܬܐ، ܝܥܢܝ ܐܚܢܢ ܠܐܟܐ ܬܚܩܝܡܐ ܓܘ ܐܬܪܐ، ܥܒܝܪܚ ܓܘ ܫܘܬܦܝܬ̈ܐ، ܦܠܝܚܚ ܓܘ ܫܘܬܦܘܬܐ ܐܬܘܪܝܬܐ، ܐܘܦܢ، ܝܥܢܝ ܐܢܐ ܐܡܪܢ ܠܘܟ ܐܝ ܨܘܪܬܐ ܕܟܠܗ ܐܢܐ ܝܢܐ ܓܘ ܫܘܬܦܘܬܐ، ܝܥܢܝ ܐܢ ܐܚܪܢܐ ܟܠܗ ܒܪܬܝ ܐܡܪܝ ܗܘܐ ܠܝ. ܐܝܢܐ ܒܚܪܬܐ ܩܡ ܠܢ ܐܡܪܐ no، ܫܒܘܩ ܡܘܪܚ ܥܠܝܡ̈ܐ، ܫܒܘܩ ܡܘܪܚ ܕܡܐ ܚܕܬܐ، ܐܝܢܐ ܡܘ ܗܘܚ ܒܪ ܚܨܝܗܝ، ܣܢܕܚ ܠܝܗܝ، ܝܗܒܚ ܠܝܗܝ جرأة، ܝܗܒܚ ܠܝܗܝ ܦܘܠܚܢܐ، ܝܗܒܚ ܠܝܗܝ ܠܡܘܕ ܢܚܙܐ ܓܘܓܝ. ܗܡܫܐ ܐܡܪܚ ܫܘܚܠܦܐ ܒܥܝܚ، ܚܙܝܬ ܓܘ ܫܘܠܛܢܐ، ܓܘ ܚܘܟܡܐ، ܘܙܝܪ̈ܐ، ܕܘܠܗ ܫܚܠܘܦܐ، ܒܣܒܒ ܐܡܪܝ ܒܥܝܚ ܫܘܚܠܦܐ. ܒܪܝܫܐܝܬ ܐܬܝ ܕܝܬ ܚܙܐ ܠܗ ܓܘ ܐܬܪܐ، ܝܥܢܝ ܗܘܠܢܕ، ܐܢܐ ܓܘ ܐܡܪܝܟܐ، ܗܡܫܐ ܒܥܝ ܫܘܚܠܦܐ، ܝܥܢܝ ܪܫ ܘܙܝܪ̈ܐ ܕܘܠܗ ܡܨܠܘܝܐ ܕܘܠܗ ܐܡܪܐ ܒܥܝܚ ܫܘܚܠܦܐ. ܪܫ ܐܬܪܐ ܕܘܠܗ ܡܨܠܘܝܐ ܝܠܗ، رئيس الجمهورية ܕܘܠܗ ܡܨܠܘܝܐ ܕܘܠܗ ܐܡܪܐ ܒܥܝܚ ܫܘܚܠܦܐ. So ܡܢ ܗܕܟ ܐܢ ܐܡܪܚ ܠܗ، ܐܡܝܚ ܠܗ ܡܢܝܚܬܐ ܒܠܟܐ ܩܐ ܪܒܝ ܝܘܢܕܡ، ܪܒܐ ܐܢܫ̈ܐ ܒܥܝ ܐܡܪܐ ܝܠܗ ܓܪܓ ܡܢܝܚ ܒܣܐ، ܝܥܢܝ ܐܘܦ ܗܘ ܠܐ ܝܠܗ ܙܥܘܪܐ، ܘܪܒܐ ܗܘ ܠܐ ܐܡܪܐ ܩܡܘ ܐܚܟܝ ܐܘܢ ܝܠܗ، ܝܥܢܝ ܩܡܘ ܒܣ ܐܘܢ ܝܠܗ ܫܩܠܐ ܠܗ ܐܝ ܙܡܢܘܬܐ ܐܘ ܟܟܚܐ، ܝܥܢܝ ܠܝܬ ܚܕ ܐܢܫܐ ܫܩܠ ܠܗ ܐܘ ܟܟܚܐ، ܐܘ ܙܡܢܘܬܐ، ܝܥܢܝ ܐܘܢ ܡܨܐ ܟܟܚ ܐܘ ܟܟܚܐ ܫܩܠ ܠܗ، ܘܐܢ ܐܚܪܢܐ ܒܣ ܙܥܘܪܐ ܡܢ ܕܝܗ ܠܐ ܡܨܝ ܐܘ ܟܟܚܐ ܕܝܠܗ ܐܢܐ ܒܫܢ̈ܐ ܡܐܟ ܓܘܢܝ، ܡܐܟ ܢܝܢܐ، ܐܢ ܒܫܢ̈ܐ ܗܘܠܗ ܚܘܬ ܐܝܕܐ ܕܪܒܝ ܝܘܢܕܡ ܟܢܐ. ܠܐ ܡܨܝ ܫܩܠܝ ܠܗ ܗܘ ܝܘܩܪܐ؟ ܝܥܢܝ ܐܢܐ ܚܫܒܢ ܙܘܥܐ ܡܠܝܐ ܝܠܗ ܒܐܢܫ̈ܐ، ܠܐ ܐܚܟܝ ܫܡܢ̈ܐ ܕܐܡܪܚ ܒܠܟܐ ܗܘܝ ܐܢ ܚܪܐ، ܝܥܢܝ ܠܐ ܝܕܥܢ، ܝܥܢܝ ܒܠܟܐ ܐܢܐ ܠܐ ܡܚܫܚܢ ܠܗ. ܐܝܢܐ ܫܡܢ̈ܐ ܦܪ̈ܝܐ ܝܠܗ ܕܙܘܥܐ ممكن ܫܩܠܝ ܠܗ ܗܘ ܫܘܦܐ، ܠܐ ܝܠܗ ܚܕ ܘܬܪܝ. ܒܣ ܐܝ ܩܨܬ ܕܐܡܝܪܝ ܠܟܝ ܝܠܗ ܓܘܝܐ ܕܙܘܥܐ. ܓܪܓ ܗܘܝ ܝܬܝܒܐ ܐܢܫ̈ܐ ܬܡܐ ܓܘ ܠܘܡܕܐ، ܐܢܝ ܗܡܙܡܝ، ܗܘܐ ܠܗ ܐܝܐ ܚܝܠ. ܝܥܢܝ ܫܘܚܠܦܐ، ܐܘܐ ܫܘܚܠܦܐ، ܐܢ ܐܝܬ ܐܢܫ̈ܐ ܣܢܝܩܐ ܝܠܗ، ܠܝܬ ܚܕ ܥܕܢܐ ܦܪܘܓܐ ܒܙܘܥܐ ܣܢܝܩܐ ܠܕܗܘ ܫܘܚܠܦܐ. ܣܒܒ ܓܘ ܢܩܐ ܐܢܫ̈ܐ ܡܦܪܓܢܐ ܒܙܘܥܐ، ܝܘܢܕܡ ܘܣܪܓܘܢ ܘܓܘܢܝ ܘܢܝܢܘ ܘܦܪܝܕ، ܟܠܗ ܝܠܗ ܚܕ ܓܘܫܡܐ، ܚܕ ܦܘܠܝܛܝܩܝ، ܠܐ؟ ܚܕ ܓܘܫܡܐ ܝܠܗ. ܗܘܐ ܐܘܐ ܝܢ ܗܘܐ ܐܘܐ ܩܠܐ ܠܐ ܐܡܪܚ ܚܕ ܡܢܕܝ. ܒܣ ܗܘ ܫܘܚܠܦܐ، ܐܢ ܐܝܬ ܐܢܫ̈ܐ ܒܥܝ ܠܗ، ܝܠܗ ܐܢ ܐܢܫ̈ܐ ܕܝܠܗ ܝܬܝܒܐ ܓܘ ܠܘܡܕܐ ܕܙܘܥܐ. ܠܐ ܩܡ ܒܥܝ ܠܗ، ܡܐ ܥܒܕܚ ܠܗ ܝܥܢܝ. ܒܥܝ ܗܘܐ ܠܗ ܡܨܝ ܗܘܐ، ܩܝܡܝ ܗܘܐ، ܗܡܙܡܝ ܗܘܐ، ܒܬ ܐܡܪܝ ܗܘܐ، ܠܐ ܩܡ ܒܥܝ ܠܗ. ܠܐ ܝܗܘܐ ܥܕܢܐ ܕܝܗ، ܠܐ ܝܗܘܐ ܣܢܝܩܬܐ. ܘܐܚܢܝ ܓܪܓ ܠܐ ܡܢܫܚ ܚܕ ܡܢܕܝ. ܝܥܢܝ، ܗܠܒܬ، ܝܥܢܝ، ممكن ܐܝ ܬܚܡܢܬܐ ܕܫܘܚܠܦܐ، ܡܐܟ ܕܝܢ ܡܪ ܠܗ، ܐܢ ܒܥܝ ܠܗ ܫܘܚܠܦܐ ܓܪܓ ܗܘܝ ܐܢ ܐܢܫ̈ܐ ܕܝܠܗ ܗܕܡ̈ܐ ܕܙܘܥܐ. ܗܕܡ̈ܐ ܕܠܘܡܕܐ ܕܙܘܥܐ. Yeah, of course, ܐܢܝ ممكن ܐܝܬ ܐܢܫ̈ܐ ܒܥܝ ܠܗ ܗܘ ܫܘܚܠܦܐ. ܒܣ ܐܕܝܘܡ ܙܘܥܐ ܝܗܘܐ ܓܘ ܚܕ ܡܫܩܠܐ ܠܐ ܪܒܐ ܒܣܝܡܐ. ܥܒܝܪܐ ܓܘ ܓܒܝܬ̈ܐ ܦܠܝܛܐ ܒܗܝܟ ܡܢܕܝ، ܓܘ ܐܬܪܐ ܠܝܬ ܠܗ ܗܝܟ ܫܘܦܐ، ܓܘ ܐܩܠܝܡܐ ܫܘܦܐ ܕܝܗ ܪܒܐ ܠܐ ܝܠܗ ܒܣܝܡܐ. ܝܥܢܝ، ܙܘܥܐ، ܓܘ ܐܗܘܠ ܕܝܠܗ ܓܘ ܥܒܪܐ ܓܘܗ ܠܐ ܝܢܐ ܪܒܐ ܒܣܝܡܐ. ܦܐ ܚܕܟܡܐ ܒܫܒܩܐ ܐܝ ܩܨܬ ܫܘܚܠܦܐ، ܐܬܝܐ ܝܠܗ ܩܕܡܐ، ܚܕܟܡܐ ܒܫܒܩܐ ܠܗ ܙܚܡܬ. ܣܒܒ ܡܫܩܠܐ ܕܝܘܚ ܥܒܪܐ ܓܘܗ ܕܝܗ، ܝܥܢܝ ܓܪܓ ܚܕܟܡܐ ܗܡܙܡܚ ܠܗ ܒܘܫ ܒܓܠܝܘܬܐ، ܪܒܐ ܙܚܡܬ ܝܠܗ. ܝܠܗ طارد، ܠܐ ܝܠܗ جاذب. ܓܘ ܟܠܗ ܕܘܢܝܐ، ܓܒ̈ܐ، ܐܝܓܗ ܕܝܠܗ ܓܘ ܫܘܠܛܢܐ، ܐܝܓܗ ܕܝܠܗ ܦܪܝܫܐܝܬ ܓܘ Middle East، ܓܘ شرق الأوسط. ܐܕܝܐ ܒܠܟܐ ܓܘ ܕܐܢܝ ܐܬܪ̈ܘܬܐ متقدم ܪܒܐ ܓܒ̈ܐ، ܐܢܫ̈ܐ ܠܐ ܝܕܥܝ ܠܗ ܫܡܢܝܗܝ. ܒܣ ܓܘ ܕܐܢܝ ܐܬܪ̈ܘܬܐ ܕMiddle East، شرق الأوسط، ܓܒܐ ܐܝܓܗ ܕܝܠܗ ܓܘ ܫܘܠܛܢܐ جاذب ܝܠܗ، ܟܠܗ ܫܚܬܐ ܘܒܟܬܐ ܟܠܗ ܓܡܥܝ ܠܗ ܕܝܗ. ܘܐܝܓܗ ܕܝܠܗ ܘܕܪ ܡܢ ܫܘܠܛܢܐ ܝܪܚܩܝ ܡܢ ܕܝܗ. ܐܕܝܘܡ ܙܘܥܐ ܠܐ ܝܠܗ ܓܘ ܗܝܟ ܫܘܦܐ ܓܘ ܫܘܠܛܢܐ. ܡܫܩܠܐ ܕܝܠܗ ܐܬܝܐ ܩܕܡܢ، ܪܒܐ ܠܐ ܝܠܗ ܣܢܝ، ܪܒܐ ܙܚܡܬ ܝܠܗ. ܗܘ ܐܢܫܐ ܕܡܬܚܡܢ ܩܕ ܐܕܝܘܡ ܫܩܠ ܠܗ ܫܘܦܐ ܕܝܘܢܕܡ ܟܢܐ، ܓܪܓ ܐܝܬ ܫܩܠܐ ܝܠܗ ܡܢ ܕܝܗ، ܗܡܙܡܚ ܠܗ ܒܚܕ ܠܫܢܐ ܒܐܫ ܦܪܝܡܐ. ܝܥܢܝ ܐܢ ܝܠܗ ܚܕ شركة، company، ܗܘܠܗ ܫܩܠܐ شركة مفلس، ܝܥܢܝ ܠܝܬ ܠܗ، ܐܝܬ ܠܗ ديون، ܠܝܬ ܠܗ رصيد. ܐܕܝܘܡ ܙܘܥܐ ܐܝܬ ܠܗ ديون، رصيد ܠܝܬ ܠܗ. ܗܝܓܗ ܐܢ ܝܠܗ ܓܘ ܙܘܙܐ، ܐܢ ܝܠܗ ܓܘ ܦܘܠܚܢܐ ܦܘܠܝܛܝܩܝܐ. Okay, okay. ܒܣ ܗܕܝܐ ܐܝ ܩܨܬ ܥܒܕ ܠܗ ܚܕܟܡܐ ܙܚܡܬ. ܗܕܝܐ ܒܟܠܝܢ ܡܢܘܟ، ܐܚܟܝ ܟܠܝܠ ܕܝ، ܐܡܪܘܟ ܗܕܝܐ مفلس ܝܠܗ، ܡܚܙܘܝܐ ܩܐ ܕܝܢ إنه ܚܕ شركة ܕܘܠܗ ܡܦܠܬܐ. ܡܦܠܬܐ، ܒܫܒܩܚ ܠܗ ܡܢ ܕܗܘ، ܗܪ ܗܘ ܦܪܨܘܦܐ ܕܝܠܗ ܟܝܚܐ، ܝܢ ܝܗܒܚ ܩܐ ܚܕ ܐܝܬ ܠܗ ܚܝܠܐ ܥܒܕ ܫܘܠܐ ܕܡܨܐ ܦܠܚ ܒܘܫ ܪܒܐ. ܠܐ، ܓܘ ܩܨܬ ܠܐ ܝܠܗ ܗܕܟܐ، ܝܥܢܝ ܠܐ ܝܠܗ ܐܠܐ ܗܘܐ ܢܛܪ ܐܪܙܐ، ܩܕ ܒܥܐ ܦܠܚ ܠܐ ܝܠܗ ܐܠܐ ܗܘܐ ܢܛܪ ܐܪܙܐ. ܘܦܘܠܚܢܐ ܕܝܠܗ ܗܘܝܐ ܒܝܢ ܚܕܟܡܐ ܩܕ ܗܘܢ دقيق ܡܢܟ ܒܘܫ ܪܒܐ، ܠܐ ܐܙܠܢ ܕܬܝܐ، ܐܙܠܢ ܕܬܝܐ ܚܫܬܐ، ܕܥܒܪ. ܐܢ ܝܬ ܚܫܒܐ ܩܕ ܦܘܠܚܢܐ ܕܝܠܗ ܗܘܝܐ ܓܘ ܙܘܥܐ، ܐܢ ܨܦܝܝ ܐܢ ܚܪܒܐ، ܓܘ ܟܠܗ ܐܢܐ 20 30 ܫܢ̈ܐ ܠܒܬܪܐ، ܝܠܗ ܕܝܘܢܕܡ ܟܢܐ ܦܐ ܪܒܐ ܚܠܛܬ. ܘܐܦ ܗܘ ܐܢ ܝܠܗ ܚܫܒܐ ܕܝܠܗ ܦܐ ܪܒܐ ܚܠܛܐ ܝܠܗ. ܐܢܝ ܝܠܗ ܚܫܒܐ، anyway. ܚܕܟܡܐ ܠܝܬ ܦܘܠܚܢܐ ܐܘܡܬܢܝܐ ܓܘܓ ܒܚܕ ܦܪܨܘܦܐ. ܟܠ ܫܘܬܦܢܐ، ܒܟܠ ܦܨܠܐ ܕܝܠܗ، ܐܝܬ ܠܗ ܨܦܐ ܡܚܝܐ ܓܘ ܕܐܘܐ ܦܘܠܚܢܐ. ܠܘܝܐ، ܒܣ ܚܕ دقيقة، ܚܕ ܡܢܕܝ، ܘܠܐ ܐܝܬ ܐܬܝܐ ܘܠܐ ܐܝܬ ܠܗ ܚܫܬܐ ܣܪܬܐ ܠܗ ܒܢܛܪ ܐܪܙܐ. المهم، okay. ܦܘܠܚܢܐ ܕܙܘܥܐ، ܝܥܢܝ ܦܘܠܚܢܐ ܐܘܡܬܢܝܐ ܕܚܕ ܓܒܐ، ܠܐ ܝܠܗ ܐܣܝܪܐ ܒܣ ܒܢܛܪ ܐܪܙܐ. ܠܐ ܗܘ ܕܚܫ ܠܗ ܘܠܐ ܗܘ ܕܐܬܐ. ܐܢ ܠܝܬܢ ܐܢܫ̈ܐ ܗܘܝ ܗܙܪ ܩܕ ܡܕܥܪܝ ܠܗ ܚܝܠܐ ܕܙܘܥܐ ܐܝܟ ܕܝܗܘܐ، ܠܐ ܗܘܝܐ ܒܢܛܪ ܐܪܙܐ ܡܫܚܠܦܬ ܠܗ ܝܢ ܒܬ ܗܘܝܐ. ܠܐ ܝܠܗ ܗܕܟ ܝܥܢܝ. ܓܪܓ ܗܘܝ ܐܢܫ̈ܐ موجودين ܓܘ ܦܩܘܕܘܬܐ ܘܓܘ ܦܥܘܐ ܕܙܘܥܐ، ܓܘ ܟܠܗ ܫܘܦܢ̈ܐ ܕܐܝܬ ܠܗ ܐܣܘܪܐ. ܡܐܟ ܫܡܥ ܠܢ، ܚܕ ܠܘܝܐ ܦܠܝܛܐ ܘܗܡܙܡܐ ܐܡܝܪܐ ܝܠܗ، ܪܒܝ ܝܘܢܕܡ ܟܢܐ، ܐܚܢܢ ܐܚܟܝ، ܐܢ ܐܢܐ ܦܪܨܘܦܐ ܐܢܐ، ܐܢ ܒܩܪܬ ܠܝ ܐܢܐ، ܐܢܐ ܐܡܪܢ ܓܪܓ ܡܢܝܚ ܣܒܒ ܟܫܝܚ ܠܗ ܐܢܝ ܟܡܐ ܫܢ̈ܐ، ܐܬܐ ܠܗ ܫܩܝܠ ܠܗ ܐܘܐ ܝܘܩܪܐ ܘܠܐ ܝܠܗ ܙܥܘܪܐ ܘܝܘܩܪܐ ܪܒܐ ܓܘܪܐ ܝܠܗ. ܐܢܐ ܐܘܐ ܝܠܗ ܪܥܝܢܝ ܐܢܐ. ܐܢ ܐܚܪܢܐ ܐܢܐ ܒܘܩܪܐ ܕܝܗܝ ܗܢܝ ܝܠܗ. Okay. ܘܐܢ ܐܢܐ ܒܥܝܢ ܫܘܚܠܦܐ، ܒܥܝܢ ܫܘܚܠܦܐ ܣܒܒ ܓܪܓ ܡܢܝܚ ܐܘܐ ܐܢܫܐ، ܫܩܠ ܠܗ ܚܕ ܐܚܪܢܐ ܒܘܫ ܐܝܬ ܠܗ ܚܝܠܐ ܒܥܘܡܪܐ ܘܙܥܘܪܐ ܘܬܚܡܢܬܐ ܕܝܗ، ܣܒܒ ܬܚܡܢܬܐ ܕܚܕ ܝܠܗ 40 ܫܢ̈ܐ، 50 ܫܢ̈ܐ، ܠܐ ܝܠܗ ܡܐܟ ܬܚܡܢܬܐ ܕܚܕ ܐܠܗܐ ܝܗܒܠܗ ܚܝ̈ܐ، ܒܠܟܐ ܐܝܬ ܠܗ 65 ܫܢ̈ܐ، 70 ܫܢ̈ܐ، ܪܒܝ ܝܘܢܕܡ؟ ܐܝܬ ܠܗ، ܠܐ؟ ܚܫܒܢ 71 ܝܠܗ. ܚܙܝ؟ Okay. ܐܬܐ ܠܢ ܣܙܓܪܢ ܕܗܘ ܡܢܕܝ. ܚܕ ܠܘܝܐ ܡܐܟ ܕܫܡܥ ܠܢ، ܕܘܠܗ ܛܠܝܒܐ ܠܘܝܐ ܪܒܝ ܝܘܢܕܡ ܟܢܐ ܕܦܐܫ ܩܐ ܚܕ ܫܢܬܐ. ܕܘܙ ܝܠܗ ܐܗܐ ܡܢܕܝ؟ ܝܢ ܠܐ، ܦܐܫ for 4 ܫܢ̈ܐ؟ ܝܥܢܝ ܗܘ ܦܣܩܢܐ ܒܫܩܠ ܠܗ ܒܓܢܗ ܕܝܗ، ܗܘ ܪܦܝܩ ܝܥܩܘܒ ܝܘܢܕܡ ܒܫܩܠ ܠܗ، ܐܝܓܗ ܕܗܘܐ ܠܘܡܕܐ ܕܙܘܥܐ، ܒܫܩܠ ܦܣܩܢܐ ܕܡܚܫܚ ܝܢ ܠܐ ܡܚܫܚ، ܒܣ ܟܠܝܬܐ ܝܠܗ ܓܗܐ ܐܝܓܗ ܐܚܪܬܐ ܠܐܚܪ̈ܢܐ ܡܚܫܚܝ ܒܪܩܘܒܠ ܕܝܗ ܝܢ ܠܐ ܡܚܫܚܝ. ܐܢܐ ܐܡܝܪܝ ܠܘܟ ܓܘ ܕܗܘ ܠܘܡܕܐ ܗܝܟ ܚܕ ܠܐ ܡܘܚܫܚ ܠܗ ܒܪܩܘܒܠ ܕܝܗ. ܝܥܢܝ ممكن ܚܕ ܐܚܪܢܐ ܡܚܫܚ ܗܘܐ ܩܪܡ ܗܘܐ ܗܘ. ܐܚܟܝ ܠܐ ܡܘܚܫܚ ܠܗ ܚܕ ܐܚܪܢܐ ܓܢܗ ܕܝܗ. ܓܗܐ ܟܠܝܬܐ ܝܠܗ ܩܨܬ ܚܕ ܡܢ ܐܢܫ̈ܐ ܕܝܢ ܗܡܙܘܡܐ ܠܗ ܝܘܢ ܐܢܐ. ܝܥܢܝ ܐܢܐ ممكن ܩܝܡܢ ܘܡܚܫܚܢ ܗܘܐ ܓܢܝ ܢܛܪ ܪܙ ܙܘܥܐ. ܠܐ ܩܡ ܠܝ. ܘܠܐ ܚܕ ܐܚܪܢܐ ܩܡ ܠܗ. ܐܝܓܗ ܕܐܬܝܐ ܒܬܪ ܚܕ ܫܢܬܐ، ܐܝܐ ܩܨܬ ܠܝܬܢ، ܐܢܐ ܒܠܟܐ ܬܪܝ ܐܢܫ̈ܐ ܗܘܝ ܕܝܗ ܗܘܡܙܡܐ ܒܝܢܬܝܗܝ، ܪܦܝܩ ܝܥܩܘܒ ܐܡܝܪ ܠܗ ܐܢܐ ܦܝܫܢ ܚܕ ܫܢܬܐ، ܗܘ ܐܡܝܪܗ ܩܐ ܠܝ ܕܝܬ ܦܘܫ ܚܕ ܫܢܬܐ، ܐܝܐ ܚܕ ܡܠ ܩܐܠܝ ܠܐ، ܚܕ ܡܥܢܝܐ ܠܐ ܝܗܘܐ ܩܐܠܝ. ܠܐ، ܠܐ، ܠܘܝܐ، ܐܢܬ ܝܬ ܓܘ ܠܘܡܕܐ، ܐܝܬ ܗܕܟܐ ܡܢܕܝ، ܐܝܬ إنه ܪܒܝ ܝܘܢܕܡ ܐܡܝܪܗ ܠܗ ܐܢܐ ܒܫܩܠܢ ܩܐ ܚܕ ܫܢܬܐ ܐܚܟܝ، ܐܝܬ ܗܕܟܐ ܡܢܕܝ؟ ܗܘ ܓܘ ܗܡܙܡܬܐ، ܝܥܢܝ ܗܘܡܙܡ ܠܗ بأنه ܐܝܐ ܝܠܗ ܚܪܝܬܐ. ܐܢܐ، ܝܥܢܝ، ܐܘܦ ܝܠܗ ܒܥܝܐ ܗܘܐ ܠܗ ܐܚܟܝ ܕܥܒܕ ܠܗ ܚܪܝܬܐ، ܩܕ ܚܙܝܐ ܝܠܗ إنه ممكن ܐܝܬ ܠܗ ܥܕܢܐ ܒܣܦܩܬܐ، ممكن ܡܡܛܐ ܗܝ ܬܫܥܝܬܐ ܘexperience، خبرة ܕܐܝܬ ܠܗ ܩܐ ܠܘܝܐ ܕܝܗ. ܒܣ ܗܝ ܩܨܬ ܚܕ ܫܢܬܐ، 11 ܝܪ̈ܚܐ، 13 ܝܪ̈ܚܐ، ܐܢܐ ܪܒܐ ܠܐ ܝܘܢ ܪܘܟܙܐ ܐܠܗ ܕܝܗ. ܐܘܦ ܝܠܗ ܩܨܬ ܗܘ ܡܘ ܒܥܐ، ܗܘ ܡܘ ܒܥܐ. ܐܚܢܝ ܐܝܟ ܙܘܥܐ، ܐܝܬܠܢ ܠܘܡܕܐ ܒܬ ܐܬܐ ܒܬܪ ܒܠܟܐ ܚܕ ܫܢܬܐ ܐܝܬܠܢ ܐܡܪܝ ܠܗ مؤتمر مصغر. ܘܐܝܐ period، ܐܝ ܩܐ ܕܐܘܐ ܠܘܡܕܐ، ܝܗܘܐ ܩܐ 2 ܫܢ̈ܐ. ܝܥܢܝ ܦܝܫ ܠܗ ܩܛܝܬܐ ܐܘܦ ܓܘ ܠܘܡܕܐ. ܐܘܦ ܐܝ ܒܥܝܢ ܒܩܪܢ ܗܘܐ ܠܘܟ، ܗܐ، okay. ܝܐ، ܐܘܐ ܠܘܡܕܐ، ܝܥܢܝ ܐܚܢܝ ܝܡܫܚܠܦܝ ܐܢܐ ܡܢܕܝܢ̈ܐ ܟܠ ܠܘܡܕܐ. ܝܥܢܝ ܩܕܡܝܬܐ ܝܗܘܐ 4 ܫܢ̈ܐ، ܟܠ 4 ܫܢ̈ܐ. ܗܐ. ܚܕ ܠܘܡܕܐ ܗܘܐ ܠܗ ܚܕ ܩܐ ܚܕ ܫܢܬܐ. ܝܥܢܝ 2006 ܐܝܬ ܗܘܐ ܠܢ ܠܘܡܕܐ. ܒܪܐ ܠܗ ܚܕܟܡܐ ܩܨܬ̈ܐ ܓܘܗ، ܦܗܘܐ ܠܗ ܚܕ ܦܠܛܐ إنه ܐܘܐ ܠܘܡܕܐ ܦܐܫ ܒܚܫܝ ܩܐ ܚܕ ܫܢܬܐ، ܬܡܡܚ ܠܗ ܩܐ ܚܕ ܫܢܬܐ، ܕܥܪܚ 2007 ܘܕܥܪܢ 2007 ܥܒܕ ܠܢ ܠܘܡܕܐ. ܚܪܬܐ ܗܘܝܬܐ ܝܠܗ ܟܠ 3 ܫܢ̈ܐ. ܘܕܐܘܐ ܠܘܡܕܐ ܦܝܫ ܠܗ ܩܛܝܬܐ ܩܕ ܬܗܘܐ ܩܐ 2 ܫܢ̈ܐ. ܘܗܠܒܬ 2 ܫܢ̈ܐ ܐܝܬܢ ܚܕ ܡܢܕܝ ܗܡܫܐ ܝܠܗ، ܠܐ ܝܠܗ ܩܐ ܕܐܝܐ ܒܣ. ܓܘ ܦܠܓܐ ܕܕܘܪܬܐ ܐܡܪܚ ܠܗ دورة. ܝܥܢܝ ܗܘܐ ܠܘܡܕܐ ܙܥܘܪܐ، مصغر، مؤتمر مصغر. ܦܒܬ ܗܘܐ ܒܬܪ ܚܕ ܫܢܬܐ. ܗܐ. ܐܝܓܗ ܓܘ ܠܘܡܕܐ، ܐܢ ܐܬܐ ܛܠܒܬܐ ܝܠܗ مثلا، ܬܗܘܐ ܐܢܫ̈ܐ ܕܐܡܪܝ ܠܐ ܒܣ، ܝܘܢܕܡ ܟܢܐ ܠܐ ܡܚܫܚ، ܠܐ ܡܨܐ ܚܕ ܐܢܐ ܡܟܠܐ ܠܗ ܝܘܢܕܡ ܟܢܐ ܡܚܫܚ ܓܢܗ، ܡܚܫܚ ܓܢܗ، ܒܣ ممكن ܡܚܫܚ ܚܕ ܐܚܪܢܐ ܒܪܩܘܒܠܗ، ܘܟܐ ܩܪܡ ܐܘܐ، ܩܪܡ ܐܘܐ، ܝܠܗ ܪܝܙܐ ܕܙܘܥܐ ܝܠܗ ܕܝܡܘܩܪܛܝܘܬܐ، ܩܠܐ ܦܝܫܝ ܚܘܓܒܢܐ. ܒܣ ܠܝܬܢ ܚܕ ܡܢܕܝ ܓܘ ܪܝܙܐ ܩܕ ܝܘܢܕܡ ܟܢܐ ܒܬܪ ܚܕ ܫܢܬܐ ܓܪܓ ܦܠܛ ܐܝ ܪܝܙܐ. ܠܐ ܩܒܠܚ ܗܘܝܐ، ܠܐ، ܝܥܢܝ ܐܝܬܢ ܡܢܕܝܢ̈ܐ ܠܐ ܗܘܝܐ ܐܚܢܝ ܪܝܙܐ ܕܙܘܥܐ. ܫܒܝܠܐ ܕܙܘܥܐ ܡܚܪܒܚ ܠܗ ܣܒܒ ܠܐ ܝܘܢ ܪܙܝ ܒܚܕ ܐܢܫܐ، ܝܢ ܠܐ ܝܘܢ ܪܙܝ ܦܐܫ ܚܕ ܐܢܫܐ. ܠܐ، ܐܝ ܠܐ ܝܠܗ ܕܘܣ. ܐܢ ܠܐ ܝܬܘܢ ܪܙܝ، ܠܐ ܦܪܫܘܬ ܗܘܐ ܠܗ، ܠܐ ܦܐܫ ܗܘܐ ܡܓܒܝܐ. ܐܢ ܠܐ ܝܬܘܢ ܪܙܝ، ܠܐ ܦܐܫ ܗܘܐ ܡܓܒܝܐ ܡܢ 260 ܗܕܡ̈ܐ. ܩܨܬ ܐܦ ܗܕܟܐ، ܒܠܟܐ ܐܢܐ ܠܐ ܝܘܢ ܪܙܝ. ܒܣ ܠܝܬ ܠܝ ܚܕ option ܐܚܪܢܐ، ܠܝܬ ܠܝ ܚܕ solution ܐܚܪܢܐ. ܒܠܟܐ ܠܐ ܝܘܢ ܪܙܝ. ܠܐ ܝܠܗ ܐܠܐ ܗܘܢ ܪܙܝ. ܪܙܝ ܡܢܗ ܐܝܟ ܙܘܥܝܐ ܘܗܘ ܝܠܗ ܒܒܐ ܕܙܘܥܐ ܘܫܘܬܐܣܢܐ ܕܙܘܥܐ، ܠܐ ܝܘܢ ܐܢܐ. ܪܙܝ ܡܢܗ ܐܝܟ ܙܘܥܐ. ܒܣ ܐܝܟ ܦܘܠܚܢܐ، ܐܝܟ ܟܝܚܐ ممكن ܕܬܡܪܐ ܐܬܝ، ܐܝܟ ܚܕܟܡܐ ܬܚܡܢܝܬ̈ܐ ܓܘ ܚܕܟܡܐ ܟܠܝܬ̈ܐ، ܒܠܟܐ ܠܐ ܗܘܢ ܪܙܝ. ممكن. ܐܝܢܐ ܡܢܕܝ ܒܘܫ ܡܩܘܕܫܐ ܟܣܠܢ، ܒܠܟܐ ܗܡܙܡܢ ܒܘܬ ܓܢܝ ܒܣ. ܐܝܢܐ ܚܫܒܢ ܚܒܪ̈ܘܬܝ ܓܘ ܙܘܥܐ ܗܕܟ ܝܠܗ. إنه ܬܫܥܝܬܐ ܘܪܝܙܐ ܕܙܘܥܐ. ܐܝܐ ܓܪܓ ܠܐ ܩܝܣܚ ܒܕܝܗ. ܐܝܐ ܝܠܗ ܐܣܐ ܩܐ ܕܥܬܝܕ. ܠܐ ܐܕܝܘܡ ܩܕ ܐܢܐ ܐܝܬ ܠܝ ܚܕ ܡܢܕܝ ܠܐ ܝܘܢ ܦܪܡܘܝܐ ܠܗ، ܠܐ ܝܘܢ ܩܒܠܐ ܠܗ، ܡܚܪܒܢ ܠܗ ܪܝܙܐ ܘܫܒܝܠܐ ܕܙܘܥܐ. ܣܒܒ ܠܐ ܝܘܢ ܩܒܠܐ ܚܕ ܢܘܩܙܐ، ܠܐ ܝܘܢ ܩܒܠܐ ܚܕ ܦܪܨܘܦܐ. ܪܝܙܐ ܘܫܒܝܠܐ ܕܙܘܥܐ، ܐܘܐ ܝܠܗ ܡܩܘܕܫܐ ܟܣܠܢ، ܠܐ ܩܝܬܚ ܒܗ. ܐܚܪܬܐ ܬܗܘܝ ܫܘܚܠܦܐ، ܠܐ ܗܘܝ ܫܘܚܠܦܐ، ܐܢ ܝܠܗ ܒܬܪ ܚܕ ܫܢܬܐ، ܒܬܪ ܬܪܝ ܫܢ̈ܐ، ܟܘܕ ܐܝܟ ܕܝܠܗ، ܟܘܡܐ ܕܝܠܗ، ܒܫܩܠ ܫܘܦܐ ܒܪܝܙܐ ܘܫܒܝܠܐ ܡܩܘܕܫܐ ܕܙܘܥܐ. ܠܘܝܐ، ܗܕܝܐ ܐܬܝ ܐܡܪܘܟ، ܐܕܝܐ ܐܢܐ ܒܥܝܢ ܐܬܝܢ ܒܩܪܢ ܗܘܐ ܠܘܟ، ܐܝܬܢ ܫܘܚܠܦܐ ܓܘ ܥܕܢܐ ܕܠܘܡܕܐ، ܝܢ ܟܡܐ ܫܢ̈ܐ ܦܝܫ ܗܘܝܐ، ܘܕܐܡܪ ܗܕܝܐ ܟܠ ܬܪܝ ܫܢ̈ܐ ܒܐܣܪܘ ܐܘܐ ܠܘܡܕܐ ܩܛܪܗ ܩܐ ܕܐܝܐ ܕܘܪܬܐ ܝܠܗ ܬܪܝ ܫܢ̈ܐ. ܐܘܐ ܝܠܗ ܩܐ ܬܪܝ ܫܢ̈ܐ ܐܚܟܝ. ܘܒܚܪܬܐ ܗܪ ܦܐܫ ܩܐ ܬܪܝ ܫܢ̈ܐ ܝܢ ܡܕܪܘܬܗ ܠܐܪܒܥ ܫܢ̈ܐ؟ ܝܥܢܝ ܠܘܡܕܐ ܐܚܪܢܐ ܕܐܬܐ ܒܬܪ ܬܪܝ ܫܢ̈ܐ ܗܘ ܫܩܠ ܠܗ ܩܛܝܬܐ، ܠܐ ܐܢܐ. ܗܠܒܬ. ܝܥܢܝ ممكن ܠܘܡܕܐ ܕܐܡܪ ܦܝܫܐ ܩܐ ܬܪܝ ܫܢ̈ܐ، ممكن ܕܐܡܪ ܕܥܪܐ ܬܠܬ ܫܢ̈ܐ، ممكن ܕܐܡܪ ܕܥܪܐ ܚܠ ܕܗܝ ܩܕܡܝܬܐ ܐܪܒܥ ܫܢ̈ܐ. ܝܥܢܝ ܠܘܡܕܐ ܒܫܩܠ ܠܗ ܩܛܝܬܐ، ܠܝܬ ܚܕ ܦܪܨܘܦܐ ܕܫܩܠ ܠܗ. Okay. ܠܘܝܐ، ܚܕ ܒܘܩܪܐ ܐܚܪܢܐ ܒܥܝܚ ܗܘܐ ܚܕܟܡܐ ܡܪ ܓܘܪܐܬ ܡܢܘܟ. ܡܢܝ ܬܚܫܒܐ، ܘܐܬ ܝܕܥܢ ܐܢ ܟܡܐ ܫܢ̈ܐ ܝܘܬ ܘܐܬ ܕܐܪܚܐ ܕܝܝ ܐܕܝܘܡ، ܐܢ ܗܘܚ ܐܚܪܢܐ ܒܩܪܢ ܗܘܐ ܠܗ ܗܘ ܒܘܩܪܐ ܩܐ ܕܝܗ. ܡܢܝ ܕܚܫܒܐ ܒܬܪ ܚܕ ܫܢܬܐ، ܒܬܪ ܬܪܝ ܫܢ̈ܐ ܝܠܗ ܒܘܫ ܚܫܝܚܐ ܕܦܐܫ ܡܓܘܒܝܐ ܘܡܘܕܘܬܗ ܒܫܘܠܐ ܕܝܗ، ܐܚܬܘܢ ܝܕܥܝܬܘܢ، ܗܕܝܐ ܐܢܐ ܠܐ ܝܕܥܢ. ܦܐܫ ܢܛܪ ܪܙܐ ܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܬܪܐ. ܟܠܗ ܙܘܥܝ̈ܐ ܗܕܡ̈ܐ ܕܠܘܡܕܐ ܚܫܝܚܐ ܝܠܗ ܕܗܘܝ ܢܛܪ ܪܙܐ ܕܙܘܥܐ. ܠܐ، ܐܝܬ ܪܒܝ ܠܐ ܡܨܢ، ܠܐ، ܐܬ ܝܢ ܒܩܘܪܐ ܚܕ ܡܢܕܝ ܩܕ ܐܢܐ ܗܡܙܡܢ ܓܘܗ، ܓܪܓ ܩܝܬܢ ܒܪܒܐ ܡܢ ܠܘܝܐ ܕܙܘܥܐ. ܘܐܘ ܫܘܠܐ ܠܐ ܥܒܕܢ، ܦܚܠܬ ܠܝ. ܠܝܬ ܠܗ علاقة ܒجرأة، ܠܝܬ ܠܗ علاقة ܒجرأة ܐܝܐ. ܒܣ ܐܢ ܐܝܬܢ ܬܪܝ ܐܢܫ̈ܐ ܚܙܝܐ ܒܓܢܗ ܗܙܪ ܝܠܗ ܩܕ ܗܘܝ ܢܛܪ ܪܙܐ ܕܙܘܥܐ. ܗܠܒܬ ܟܣܠܝ ܐܢܐ ܠܐ ܝܠܗ ܡܥܢܝܐ ܕܝܗ ܒܘܫ ܚܫܝܚܐ ܝܠܗ ܩܐ ܗܝܟ، ܝܥܢܝ ܚܕ ܡܢܕܝ. ܠܐ ܝܠܗ ܒܘܫ ܚܕ ܐܢܫܐ ܚܫܝܚܐ. ܒܣ ܘܠܝܬܐ ܝܠܗ، ممكن ܗܘܚ ܒܐܘܝܘܬܐ إنه ܒܐܘ ܙܒܢܐ ܐܬ ܗܘܬ ܓܘ ܕܐܘ ܫܘܦܐ. ܦܐ ܐܢ ܐܝܬܢ ܚܕ ܐܢܫܐ ܦܐ ܒܕ ܐܡܪܢ ܟܐ ܘܡܚܢܘܟ ܟܦܐ ܘܣܝ ܠܗ ܩܕܡܐ. ܐܢ ܐܝܬܢ ܬܪܝ، ܠܐ ܩܒܠܢ ܐܢܐ ܐܝܕܐ ܡܪ ܡܢ ܥܝܢܝ ܡܢܝܗܝ. ܓܪܓ ܓܘ ܘܪܩܐ ܘܗܝܟ ܚܕ ܠܐ ܚܙܐ ܠܗ ܝܘܢ ܩܐܠܝ. ܒܓܠܝܘܬܐ ܕܐܡܪܢ ܘܗܘܠܗ ܪܒܝ ܡܝܩܪܐ ܓܝܡܣ ܒܝܒܐ ܩܡ ܟܬܒ ܠܗ ܘܪܒܐ ܐܢܫ̈ܐ ܐܘܦ ܐܢܐ ܓܕܢ ܓܘ ܚܘܪܙܐ ܡܪܐ ܘܗܡܙܘܡܐ ܝܘܚ ܗܘܐ ܒܘܬ ܠܘܡܕܐ ܘܐܝܐ ܪܒܐ ܡܚܫܘܚܐ ܝܗܘܐ ܘܐܝܐ ܫܪ ܐܡܪܚ ܠܗ ܪܒܐ ܡܚܫܘܚܐ ܝܗܘܐ ܡܪܐ ܓܘܢܝ ܝܥܩܘܒ ܘܢܝܢܘ ܝܘܣܦ. ܡܝܘܝܐ ܝܗܘܐ ܫܡܐ ܕܐܢܝ ܬܪܝ. No answer. ܠܝܬ ܠܝ ܚܕ تعليق ܐܠܐ ܕܝܗ. No comments. No comments. No comments. Okay. ܐܘܪܬ، ܡܘ ܝܠܗ ܕܠܝܬܐ ܐܬ ܒܚܫܒܬܘܟ، ܡܘ ܝܠܗ ܕܠܝܬܐ ܕܐܬ ܫܩܠ ܠܗ ܐܘܐ ܕܪܓܐ؟ ܠܐ ܝܘܚ ܡܪܚ. ܕܝܠܝܬ̈ܐ، صفات. ܕܝܠܝܬ̈ܐ، okay. ܕܝܠܝܬ̈ܐ. صفات، ܕܝܠܝܬ̈ܐ ܕܫܩܠ ܠܗ ܐܗܐ ܕܪܓܐ. ܒܓܫܩܬܘܟ ܐܬ. ܐܚܢܝ ܓܫܩܬܢ، ܐܚܢܝ أصلا ܠܐ ܚܙܚ ܠܗ ܚܕ ܕܪܓܐ، ܝܠܗ ܘܠܝܬܐ. ܘܠܝܬܐ، okay. Okay، ܝܠܗ ܘܠܝܬܐ. ܠܐ، ܢܛܪ ܪܙܐ ܝܠܗ ܕܪܓܐ. ܕܪܓܐ ܐܝܟ ܕܐܢܐ ܚܙܢܗ ܘܒܠܟܐ ܒܝܠ ܬܪܝ ܗܕܟܐ ܩܘܣ̈ܐ، ܒܠܟܐ ܠܐ ܝܘܢ ܚܙܝܐ ܠܗ ܓܘ ܚܕ ܐܢܫܐ ܕܒܥܝܢ ܐܡܪܢܗ. ܐܘ ܕܗܘܐ ܓܘ ܕܐܝܐ ܘܠܝܬܐ، ܓܪܓ ܚܙܐ ܒܥܝܢܐ ܕܐܢܫ̈ܐ ܒܘܫ ܪܒܐ ܡܢ ܥܝܢܐ ܕܓܢܗ. ܓܪܓ ܡܓܪܒ ܡܘ ܐܝܬܢ ܡܢ ܟܘܬܠܬܐ ܝܢ ܓܒ̈ܐ ܝܢ ܐܡܪܚ ܠܗ تيارات، ܙܘܥ̈ܐ ܣܝܣܝ̈ܐ ܓܘ ܦܢܝܬܐ، ܠܐ ܐܚܟܝ ܐܬܪܐ، ܓܘ ܦܢܝܬܐ، ܓܪܓ ܗܘܐ ܠܗ ܚܕ scan، ܗܕܟܐ ܚܕ ܡܢܕܝ، ܝܕܥ details ܕܝܗܝ، ܝܕܥ ܠܗ تفاصيل ܕܝܗܝ، ܝܕܥ ܠܗ توجهات ܕܝܗܝ، ارتباطات ܕܝܗܝ. ܗܠܒܬ ܩܡ ܕܐܝܐ ܓܪܓ ܗܘܐ ܚܕ ܐܣܐ ܡܪܕܘܬܢܝܐ ܗܘܐ ܠܗ، ܩܕ ܡܨܐ ܫܩܠ ܝܗܒܠ ܡܢ ܦܨܠܐ ܡܫܚܠܦܐ ܡܢ ܒܪܢܫܐ. ܚܕ ܐܣܐ ܡܪܕܘܬܢܝܐ، ܘܚܫܒܢ ܐܝܐ ܩܕ ܓܘ ܟܠܗ ܗܕܡ̈ܐ ܕܙܘܥܐ ܐܝܬܢ، ܐܝܐ ܡܕܚܠ ܐܡܝܪܐ ܠܝ ܩܕܡܝܬܐ ܝܥܢܝ. ܗܝ ܝܠܗ ܐܢܢܩܝܬܐ ܪܒܐ، ܐܚܟܝ ܝܠܗ ܓܘ ܟܠܗ ܦܪ̈ܨܘܦܐ ܕممكن ܗܘܝ ܫܩܠܝ ܠܗ ܗܘ ܫܘܦܐ، ܡܕܚܠ ܐܡܝܪܐ ܠܝ. ܐܝܢܐ ممكن ܐܢܐ ܪܒܐ ܠܐ ܚܙܢܗ، ܩܕ ܕܗܘܐ ܦܩܘܕܐ، ܓܪܓ ܚܕ ܡܢ ܡܢܕܝܢ̈ܐ ܚܙܐ ܒܥܝܢܐ ܕܐܢܫ̈ܐ ܐܚܪ̈ܢܐ ܒܘܫ ܪܒܐ ܡܢ ܥܝܢܐ ܕܓܢܗ. ܘܐܝܬ ܠܝ ܗܝܒܝ ܩܕ ܗܕܟܐ ܗܘܝܐ ܕܥܬܝܕ. ܚܕܟܡܐ ܡܨܬ ܡܢܗܪܬ ܠܝ ܡܘܕܝ ܝܠܗ ܡܥܢܝܐ ܕܚܙܐ ܥܝܢܐ ܕܐܢܫ̈ܐ ܐܚܪ̈ܢܐ ܡܢ ܥܝܢܐ ܕܓܢܗ؟ ܚܕܟܡܐ ܡܢܗܪܐ ܒܘܫ ܪܒܐ، please. ܐܝܓܗ ܕܡܗܡܢܚ ܩܕ ܦܘܠܚܢܐ ܝܠܗ عمل جماعي، ܝܥܢܝ ܡܚܕܕܐ، ܚܕ ܦܩܘܕܘܬܐ ܡܚܕܕܐ، ܓܪܓ ܠܐ ܐܚܟܝ ܚܙܐ ܒܓܢܗ ܕܝܗ ܗܘ ܡܘ ܒܥܐ، ܓܪܓ ܚܙܐ ܚܒܪ̈ܘܬܐ ܒܘܫ ܪܒܐ ܡܘ ܒܥܝ، ܩܕ ܡܨܝ ܦܠܛܝ ܒܦܘܣܩܢܐ ܒܘܫ ܡܨܬ ܡܝܬ ܠܗ ܠܐܝܬܘܬܐ. ܣܒܒ at the end، ܒresult، ܝܥܢܝ ܦܪܩܬܐ ܕܝܘܡܐ، ܦܘܠܚܢܐ ܝܓܘܓ ܒܦܩܘܕܘܬܐ، ܠܐ ܝܠܗ ܒܦܪܨܘܦܐ ܕܢܛܪ ܪܙܐ. ܓܪܓ ܐܦ ܐܢܝ ܗܘܐ ܗܙܪ، ܗܘܐ ܡܢܘܟ ܘܫܪܟܢܐ. ܐܬܝ ܕܚܙܝܐ ܝܠܗ ܓܪܓ ܚܙܝ ܠܗ. ܝܥܢܝ ܠܐ ܐܢܐ ܒܣ ܡܘ ܐܝܬ ܓܘ ܡܘܚܝ ܒܥܝܢ ܥܒܕܢ ܠܗ. ممكن ܝܠܗ ܪܒܐ ܩܕ ܐܝܬ ܝܠܗ ܓܘ ܡܘܚ ܠܐ ܐܬܐ ܠܐܝܬܘܬܐ، ܘܠܐ ܡܛܬ ܠܚܕ ܫܘܦܐ. ܒܣ ܐܝܓܗ ܕܚܙܢ ܒܥܝܢܐ ܕܟܠܗ ܕܝܠܗ ܡܪܙܢܝ، ܒܚܙܢ ܐܝ ܫܟܠܐ ܒܘܫ ܓܘܪܬܐ. ܡܘܕܝ ܝܠܗ ممكن ܥܒܕܚ ܠܗ ܘܡܘܕܝ ܝܠܗ ممكن ܠܐ ܡܨܚ ܥܒܕܚ ܠܗ. ܡܛܝܠܗ. ܡܛܝܠܗ. ܠܘܝܐ، ܣܪܓܘܢ، ܐܝܬ ܗܝܒܝ ܒܣܒܒ ܪܒܐ ܕܚܙܝܐ ܐܢܐ ܚܒܪ̈ܢܐ، ܐܢܐ ܒܘܩܪ̈ܐ ܐܚܪ̈ܝܐ ܒܬ ܗܘܝ ܩܐ ܕܝܘܟ. ܪܒܐ ܚܙܐ ܠܢ ܗܕܡ̈ܐ ܕܙܘܥܐ ܦܠܛ ܠܝܗܝ، ܚܫ ܠܝܗܝ ܚܕ ܓܒܐ ܐܚܪܢܐ. ܪܒܐ ܫܠܦܐ ܦܝܫ ܠܗ ܓܘ ܓܒ̈ܐ ܫܘܬܐܣ̈ܐ ܘܚܝܠܢ ܕܘܠܗ ܬܒܪܐ. ܡܘܕܝ ܝܠܗ ܗܘ solution، ܗܘ حل ܕܟܠܢ ܓܡܥܚ ܚܝܕܚ، ܒܣ ܫܡܢ̈ܐ ܕܐܢܬ ܦܠܢ ܓܒܐ ܘܐܢܐ ܦܘܠܚܢܝ ܒܘܫ ܨܦܝܝ ܝܠܗ ܡܢܘܟ ܘܐܢܐ ܫܘܠܢܝ ܒܘܫ ܨܦܝܝ ܝܠܗ ܡܢܘܟ ܘܐܢܐ ܫܡܝ ܒܘܫ ܓܘܪܐ ܝܠܗ ܡܢܘܟ ܘܐܢܐ ܬܫܥܝܬܝ ܒܘܫ ܓܘܪܬܐ ܝܠܗ ܡܢܘܟ، ܟܕ ܝܘܚ ܟܠܢ ܦܠܚܐ ܩܐ ܢܝܫܐ، ܚܕ ܢܝܫܐ، ܡܢܬܝܬܐ ܕܐܘܡܬܢ ܐܬܘܪܝܬܐ. ܩܡ ܓܪܫܬ ܠܝ ܠܚܕ ܡܢܕܝ ܒܣܝܡܐ. ܐܡܝܪܚ ܚܕ ܗܡܙܡܬܐ ܦܠܛܐ ܡܢ ܙܘܥܐ ܚܫܐ ܓܒܐ ܐܚܪܢܐ. طبعا ܠܝܬ ܠܗ علاقة ܒܒܘܩܪܟ، ܒܣ ܚܕܟܐ. ܕܡܓܕ ܚܕ ܡܢܕܝ ܡܚܕܝܢܐ ܝܠܗ ܓܘ ܙܘܥܐ، ܐܢ ܕܥܪܬ ܠܟܠܗ ܬܫܥܝܬܐ ܕܝܗ، ܚܕ ܡܢܕܝ ܪܒܐ ܒܨܘܪܐ. ܗܠܒܬ ܝܠܗ ܡܢ ܓܒܐ ܕܝܠܗ ܪܒܐ ܐܢܫ̈ܐ ܦܠܝܛܐ ܡܢ ܕܝܗ ܙܘܥܐ. ܝܥܢܝ ܙܘܥܐ ܝܠܗ ܚܕ ܡܕܪܫܬܐ ܦܠܝܛܐ ܝܠܗ ܡܢ ܓܘܗ ܕܝܗ ܪܒܐ. ܐܝܓܗ ܐܘ ܕܝܠܗ ܢܓܝܚܐ، ܐܘ ܕܝܠܗ ܣܩܝܛܐ، ܪܒܐ ܝܠܗ ܦܠܝܛܐ ܡܢ ܙܘܥܐ. ܐܚܟܝ ܗܘ ܡܢܕܝ ܡܚܕܝܢܐ ܓܘ ܕܗܝ ܩܨܬ ܪܒܐ ܦܠܝܛܐ ܡܢ ܙܘܥܐ، ܪܒܐ ܒܨܘܪܐ ܝܠܗ ܡܢ ܕܝܠܗ ܦܠܝܛܐ ܡܢ ܙܘܥܐ ܚܝܫܐ ܝܢܐ ܥܒܝܪܐ ܓܘ ܚܕ ܓܒܐ ܐܚܪܢܐ. ܝܥܢܝ ܐܘ ܕܥܒܪ ܓܘ ܡܪܥܐ ܕܙܘܥܐ ܠܐ ܡܨܐ ܥܒܪ ܓܘ ܚܕ ܓܒܐ ܐܚܪܢܐ. ܐܝܢܐ ܠܐ ܥܒܝܪܐ. ܠܐ، ܠܐ، ܪܒܐ ܒܨܘܪܐ، ܠܐ، no، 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 ܪܒܐ ܒܨܘܪܐ، ܒܠܟܐ ܠܐ، ܐܕܝܐ ܒܥܝܢ ܬܚܪܢ، ܐܢܐ ܗܡܙܘܡܐ ܡܢܟ ܠܐ ܐܬܐ ܠܒܠܝ ܚܕ ܫܡܐ ܩܕ ܦܠܝܛܐ ܝܠܗ ܡܢ ܙܘܥܐ ܥܒܝܪܐ ܚܕ ܓܒܐ ܐܚܪܢܐ. ܠܐ ܐܬܐ ܠܒܠܝ ܚܕ ܫܡܐ. ܫܒܘܩ ܡܢ ܐܝ ܩܨܬ أبناء النهرين، ܩܕ ܐܦ ܐܢܝ ܠܐ ܝܢܐ ܚܝܫܐ ܥܒܝܪܐ ܓܘ ܚܕ ܓܒܐ ܐܚܪܢܐ، ܐܢܝ ܚܝܫܐ ܥܒܝܕܐ ܝܢܐ ܓܒܐ ܘܗܠ ܕܗܝ ܚܫܒܝܢܝ ܠܗ ܓܢܝܗܝ ܙܘܥܝ̈ܐ. ܙܘܥܝ̈ܐ ܒܘܫ ܡܢܢ ܚܫܒܝܢܝ ܠܗ ܓܢܝܗܝ. ܦܠܐ ܝܠܗ ܚܘܫܒܢܬܐ ܚܝܫܐ ܥܒܝܪܐ ܓܘ ܚܕ ܓܒܐ ܐܚܪܢܐ. ܒܠܟܐ ܠܐ ܝܘܚ ܪܙܝ ܡܢܝܗܝ، ܒܠܟܐ ܚܕܟܡܐ ܡܢ ܓܘܢ ܪܒܐ ܠܐ ܝܠܗ ܪܙܝ ܡܢܝܗܝ، ܒܣ ܐܝܢܐ ܠܐ ܝܠܗ ܦܠܝܛܐ ܚܝܫܐ ܥܒܝܪܐ ܓܘ ܚܕ ܓܒܐ ܐܚܪܢܐ. ܚܝܫܐ ܝܢܐ ܥܒܝܕܐ ܚܕ ܓܒܐ ܘܚܫܒܝܢܝ ܠܗ ܓܢܝܗܝ ܗܠ ܕܐܢܝ ܙܘܥܝ̈ܐ أصلي. ܐܢܝ ܕܝܠܗ ܓܘ ܙܘܥܐ ܕܝܠܗ موجود مزور، ܝܠܗ ܐܢܝ أصلي. ܦܙܘܥܐ ܠܐ ܦܠܝܛܐ ܚܝܫܐ ܡܢ ܓܒܐ ܐܚܪܢܐ. ܕܥܪܢ ܠܒܘܩܪܟ ܩܕ ܡܪܬ ܡܘܕܝ، ܡܓܕ ܝܠܗ ܚܕ ܡܢ ܚܘܪܙܐ ܡܘܕܟܪܐ ܗܘܐ ܠܝ، ممكن ܒܠܟܐ ܠܐ ܝܗܘܐ ܓܠܝܬܐ. ܚܕ ܡܢ ܚܘܪܙܐ ܝܠܗ ܕܢܦܠܚ ܒܬܪ ܕܗܝ ܩܨܬ ܐܢ ܕܝܠܗ ܟܠܝܐ ܡܢ ܡܙܠܬܐ ܕܙܘܥܐ، ܡܢ ܐܘܪܚܐ ܕܙܘܥܐ، ܦܠܝܛܐ ܡܢ ܛܘܟܣܐ ܕܙܘܥܐ. ܕܥܪܚ ܠܕܗܝ ܩܨܬ بورقة وقلم. ܫܡܢ̈ܐ، ܒܡܥܢܝܐ ܕܫܡܢ̈ܐ، ܕܥܪܚ ܠܬܫܥܝܬܐ ܕܙܘܥܐ بورقة وقلم، ܚܙܚ ܟܠ ܕܝܠܗ ܟܠܝܐ ܕܐܟܝ ܝܠܗ ܐܘܪܚܐ ܕممكن ܕܥܪܚ ܥܒܕܚ ܣܙܓܪܬܐ ܐܘ ܝܘܬܐ ܕܐܟܝ ܕܥܪܚ ܓܘ ܓܘܫܡܐ ܕܙܘܥܐ. ܗܠܒܬ ܠܐ ܐܘ ܕܝܠܗ، ܐܘ ܕܠܐ ܡܨܐ ܒܓܢܗ ܚܕ ܩܨܬ ܐܚܪܬܐ ܝܠܗ، ܐܘ ܕܠܐ ܒܥܐ ܙܐ ܚܕ ܩܨܬ ܐܚܪܬܐ ܝܠܗ، ܐܝܢܐ ܐܘ ܕܝܠܗ ܣܦܪܐ ܘܒܥܐ ܘܚܙܝܐ ܝܠܗ ܒܓܢܗ ܐܝܬ ܠܗ ܚܕ ܡܢ ܣܒܒ ܠܐ ܝܠܗ ܫܒܩ ܠܗ ܕܐܪ، ܕܪܫܚ ܠܗ ܗܘ ܣܒܒܐ، ܘܚܫܒܢ ܗܪ ܡܢ ܠܐܟܐ ܝܠܗ ܩܪܝܬܐ، ܩܐ ܟܠ ܚܕ ܕܝܠܗ ܥܒܝܪܐ ܚܕ ܝܘܡܐ ܬܘܩܬܩܐ ܠܬܪܥܐ ܕܙܘܥܐ ܥܒܝܪܐ ܘܦܠܝܛܐ، ܕܐܪ ܚܕܐ ܓܗܐ ܐܚܪܬܐ، ܚܙܐ ܡܘܕܝ ܝܠܗ ܣܒܒܐ ܘممكن ܕܪܫܚ ܠܗ ܘܓܪܓ ܗܘܐ ܠܢ ܚܕ ܩܢܝܬܐ، ܩܕ ܟܠܢ ܠܐ ܗܘ ܡܢܕܝ ܕܒܥܝܚ ممكن ܝܠܗ ܕܗܘܐ ܐܘ ܓܪܓ ܗܘܐ. ܣܒܒ ܓܘ ܟܠܗ ܛܘܟܣܐ ܕܕܘܢܝܐ، ܓܘ ܟܠܗ ܓܘܫܡܐ ܦܘܠܝܛܝܩܝܐ، ܠܝܬ ܬܪܝ ܐܢܫ̈ܐ ܬܚܡܢܬܝܗܝ 100 ܓܘ 100 ܕܡܝ ܠܚܕܕܐ. ܒܣ ܐܝܬ ܦܪܫܐ ܒܝܢܢ ܝܠܗ ܕܝܡܘܩܪܛܝܐ، ܚܕ ܐܘܪܚܐ ܐܚܪܬܐ ܠܝܬ ܠܢ ܝܥܢܝ. ܚܕ ܐܘܪܚܐ ܐܚܪܬܐ ܒܣ ܗܪ ܬܘܚ ܨܠܦܐ ܒܨܠܦܐ ܝܘܡܐ ܒܝܘܡܐ. ܒܣ ܕܝܡܘܩܪܛܝܐ ܐܝ ܝܠܗ ܐܘܪܚܐ ممكن ܟܠܢ ܩܒܠܚ ܒܗ. ܩܕ ܐܢܐ ܠܐ ܪܓܫܢ إهانة، insult، ܟܘ ܡܢܕܝ ܒܪܩܘܒܠܝ ܣܒܒ ܝܠܗ ܕܝܡܘܩܪܛܝܐ، ܝܥܢܝ ܐܢ ܕܝܠܗ ܝܬܝܒܐ ܗܘܠܗ ܐܢܝ ܡܩܪܘܪܐ ܡܘܕ ܫܒܝܠܐ، ܡܘܕ ܐܘܪܚܐ، ܡܘܕ ܦܘܣܩܢܐ ܓܪܓ ܫܩܠܚ. ܘܦܣܚܚ ܠܗ ܗܘܐ ܬܪܥܐ ܗܝܘܝܢ ܚܕ ܡܬܚܐ ܟܪܝܐ. ܡܫܪܚ ܟܠ ܗܕܡ̈ܐ ܕܙܘܥܐ ܘܟܕܝܪ̈ܐ ܕܙܘܥܐ ܘܪܒܐ ܗܘܝܐ ܝܠܗ ܓܘ ܦܩܘܕܘܬܐ ܕܙܘܥܐ. ܕܐܟܝ ܡܨܚ ܕܥܪܚ ܚܕܐ ܓܗܐ ܐܚܪܬܐ ܓܘ ܚܕ ܓܘܫܡܐ. ܐܢܐ ܚܫܒܢ ܦܬܚܬܐ ܕܬܪܥܐ ܠܐ ܝܠܗ ܕܘܟܬܐ ܕܝܗ، ܐܝܢܐ ܐܡܪܚ ܦܫܛܚ ܐܝܕܢ، ܩܪܚ ܠܝܗܝ، ܐܙܠܚ ܐܠܝܗܝ، ܬܦܩܚ ܒܝܗܝ. ܡܚܕ ܗܘ ܝܠܐ ܕܗܘܐ ܦܠܝܛܐ ܡܢ ܒܝܬܐ ܬܠܝܩܐ، ܐܙܠܝ ܐܒܗ̈ܐ ܕܝܗ ܐܡܪܝ ܬܐ ܥܙܝܙܝ، ܬܐ ܕܘܪ ܠܒܝܬܘܟ، ܐܘܐ ܒܝܬܘܟ ܝܠܗ ܣܢܝܩܐ، ܚܝܕܚ ܡܢܕܪܫ، ܒܣܒܒ ܐܝܓܗ ܕܒܝܬܐ ܦܠܛ ܒܪܘܢܐ ܒܪܬܐ ܒܨܪܝ، ܚܝܠܐ ܕܝܗ ܕܘܠܗ ܬܒܪܐ. ܗܪ ܗܕܟ ܬܘܕܚ. ܗܪ ܗܕܟ ܬܘܕܚ. ܠܘܝܐ، ܚܒܪܢܘܟ ܐܚܪܝܐ ܥܙܝܙܐ، ܘܦܚܠܬ ܠܢ ܐܢ ܝܗܘܐ ܒܘܩܪܢ ܝܩܘܪܐ ܐܠܘܟ، ܐܝܢܐ ܡܐܟ ܕܐܡܝܪܝ ܩܐ ܕܝܘܟ، ܐܢܐ ܒܘܩܪܐ ܕܒܢܝ̈ ܐܘܡܬܢ ܝܗܘܐ. ܘܠܝܬ ܠܝ ܚܕ ܡܢܕܝ ܐܚܪܢܐ، ܝܩܘܪܐ ܠܐ ܝܩܘܪܐ، ܐܢܐ ܒܝܬ ܠܝ ܗܝܒܝ ܩܕ ܐܢܐ ܠܐ ܗܘܢ ܗܘܝܐ ܝܩܘܪܐ ܐܠܘܟܘܢ. ܣܒܒ ܐܢܐ ܚܕ ܐܢܫܐ ܗܘܢ ܪܚܩܐ ܡܢ media ܒܫܢ̈ܐ، ܘܒܠܟܐ ܗܪ ܗܘܢ ܪܚܩܐ، ܗܠ ܫܠܢ ܠܩܛܥܬܝ. ܦܐܝܬ ܠܝ ܗܝܒܝ ܐܢܐ ܠܐ ܗܘܢ ܗܘܝܐ ܝܩܘܪܐ ܐܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܝܗܒܝܬܘܢ ܡܢ ܥܕܢܘܟܘܢ، ܝܕܥܢ ܥܕܢܘܟܘܢ ܒܠܟܐ ܠܐ ܝܠܗ ܪܒܐ ܕܚܣܢܝ. ܝܗܒܬܐ ܕܥܕܢܐ، ܘܒܠܓ ܠܘܟܘܢ ܒܚܕ ܩܨܬ ܕܩܡ ܥܒܪ ܗܘܐ ܠܝ ܚܕܟܡܐ ܡܢ ܡܓܕ ܠܐ ܝܘܢ ܗܘܐ ܟܠܗ ܚܙܝܐ ܠܗ، ܕܡܬܐ ܕܒܕܪܫ. ܩܡ ܢܬܚܪ ܠܗ ܐܝܐ، ܐܝܬ ܠܝ ܗܝܒܝ ܩܕ ܒܠܓܚ ܕܐܢܝ ܩܨܬ̈ܐ ܒܘܫ ܪܒܐ، ܠܐ ܒܠܓܚ ܦܪܨܘܦܐ ܕܣܪܓܘܢ ܡܘܡܪܗ ܝܢ ܝܘܢܕܡ ܝܢ ܡܝܩܪܬܐ ܡܘܢܐ ܝܢ ܥܡܘ، ܒܠܐ ܒܫܡܢ̈ܐ ܝܢ ܓܘܢܝ ܠܐ ܚܫܝܚܐ ܝܢ ܢܝܢܒ، ܐܢܝ ܩܨܬ̈ܐ ܠܐ ܒܢܝ ܐܘܡܬܐ، ܠܐ ܝܢܐ ܒܠܝܠܢ ܠܩܕܡܐ. ܒܠܓܚ ܒܒܕܪܫ، ܒܠܓܚ ܒܒܪܘܪ، ܒܠܓܚ ܒܢܗܠܐ، ܡܘܡܪܗ ܩܨܬ̈ܐ ܐܚܪ̈ܢܐ ܓܘ ܡܬܘ̈ܬܐ ܐܚܪ̈ܢܐ، ܒܠܓܚ ܒܗܩܘܝܬ̈ܐ ܕܐܘܡܬܢ ܓܘ ܐܬܪܐ، ܒܠܓܚ ܒܐܢܝ ܩܨܬ̈ܐ ܠܐ ܡܝܬܚ ܒܣ ܫܡܢ̈ܐ. ܒܠܘܓܘ ܒܐܢܝ ܩܨܬ̈ܐ ܕܪܘܫܘ ܒܝ، ܘܟܡܠܘ ܐܬ ܒܥܝܬܘܢ ܐܢܐ ܗܙܪ ܝܘܢ ܗܡܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.